ကျောင်းချစ်ခင်ဓမ္မမိတ်ဆွေဒီရောကောင်းပေါင်းလို့ရှင်ဆရာတော်ဘုရားဓမ္မဒနာပင်ပေါ်သို့ကြောရောက်ပြီးဖြစ်ပါ၍ရှင်နာသုံးဆုံးကြောက်ရုံလို့ဆရာတော်နဲ့ဦးချိန်ရွှဲ၍ဘုရားဤဟူသောမျက်ဆုံးယေရနာတရားဤဟူသောမျက်ဆုံးယေရနာသံဃာဤဟူသောမျက်ဆုံးယေရနာရှင်နာမျက်သုံးယောက်ချိတ်ပန်စင်ပြီး ဘာဇေမာဘာဇေမာပင်ရနေနာသာအထင်သာသမ္မ
Panapada Upadatta Paramatta Bilam Dhamman Tarukang Kadawa Abhamma Dena Tambadita Kaintea Saya Auteya Lalongtunja Teya Vihayunja Yane Dhananara Ne Natangaya Chosena Kunne มีมาเรียกว่าก็จะตระเตรียมท่องตัวอย่างเช่นเดียวกันเนี่ยแต่เราไม่รู้นะที่จะเสด็จองค์ยันนี้ใครเนี่ยนั่งจะเสด็จกันเนี่ยที่เส้นบาลังอายันนี้ยังคงได้ที่ตาจีต้องกระบามอยู่เนี่ยอำมาตย์เสด็จยักษ์เว้ยที่ห้าตุลันใจธรรมะตัวนี้สิ่งจำไม่ มีเนี่ยมหาลัมมะดออะเตนายยังคงได้เดตาจิตองกลาบามยุนนะมุกยุเลยะยุนนะดิเตจีวาดิเตยักวะดิเตเดตาดิเตจองตะอะติจิโดนะตระเตองสัมโยมุเตนะมุจันเลยะปะริยะปะริมะกาวนะตาวนะญาตุปุจุสัมเมยะปวามะอะตุตองมุจันติ นางาเราเอเชียมยันตุยโบยกายมิตรใดอวาระเหตุกุลขันยุบิโยมิโยบายามิยามายามิยามานายกะลุจิเมอมาวุตุอาอุทัยตาปันสินเลยะสนังสังอัมมาลุระกาลุมาจัลกาจ้องมาพยาระกาพยาอัมมา ธรรมดานะกุศลเสียดีเดินไปเสียนกหาบุคคลอยู่กับวิญญาณลุงเงาเมาเมาเดินแล้วอาดานะบุคคลอยู่เลยต้องกระบามอยู่ในสติยังกว่าที่ฮัตุลนะปราหิตานิเงียบยาอีนิสิมาจะเสียจะมาเป็นเราอ่านตอนนั้นเนี่ย อันนี้ส่วนนั้นเนี่ยอันนั้นเราก็ต้องยันเต้นเต้นไปหนึ่งอย่างเว้ยยันเนี่ยต้องยันยันต้องเอาเมียยันเนี่ยต้องยันยันต้องเอาเมียยันเอาเมียยันนี่ยังเห็นดีดีมาเดียนาเดียนไทยเจ้าหลานยาวิกรมอัลลอฮ์มีบ้านที่กรมอนุมาสุดาวมิ้วใจอยากจะดูดังเสียงอัลลอฮ์ พอเนี่ยเจสุสหายใจยามีเตียงกันแล้วนิรันดร์วกาตันยุบาลีดอปัตติสัตตมุปปาดาคันเนตสัตตันยุบาลีดอคันดาวกาตันยุบาลีดอเนตมาตุนีบาลีดอเวโรติเมอะเจกันเนมหาติกามหาตติมันนาบาลีดอลุกุอะเชกันเวหัวจาอัลลอฮ์ เสียงยิ่งเอชันใดเตียรอที่เตียรอยิ่งมาจากที่มันอาจจะจากที่นี่เตียมันเสียงเดียวมุดต้องลากถูกทางแต่เรื่องนี้ตอนนี้เสียงก็เราเนี่ยจีกงนาวอายุยืนไปแล้วนโมตัสสะตุเจียนี่เนี่ยเชื่อเดีย กระไรจะว่าองค์สูงนะโมนะตานะวะโตนะวะโตนะโมนะโมนะตานะวะโตนะ ชินอมยะพุทธายอนุรัจจาเจตนาศีอรหันตตสุผิดต่อมุตตโมกขเสยารอเบยาจิญญานตอกุอุทัยมันทามิหอจานาจามาผิดเลยต่อจองเสยารอเบยาจิเยตาติโกตอมุเกตอมุลาทะเญ
nenga saung bokku ninya phyaya yoba buzo bi taya we sa lai cha ya haung mola ne mya desa na ku le lu han ba nenga sanama taya go mya ni thoma ဘာသာဝင်ရပြောရမယ်ဆိုရင်ဘယ်ဘာသာဝင်နေပါလဲ ဘုရားဘာသာဝင်ပါဘုရားဟုတ်ပါပြီအားလုံးပြင်ပေးပါဘယ်ဘာသာဝင်နေပါလဲဘုရားဘာသာဝင်ပါ
ဘာသာကိုကိုယ်ကိုယ်ကလည်းမြတ်စွာဘုရားဘာတိပွင့်မှန်းတော်မှာမသိရင်တော့ကိုယ်လောက်ညံ့နေတဲ့လောကမှာရှိပါဦးမလားဒါကြောင့်ကိုယ်ကိုယ်ကလည်းမြတ်စွာဘုရားဘာတိပွင့်နာပါလဲရရပြဘာတိပွင့်နာလဲအဲ့တော့ကိုယ်ကိုယ်ကလည်းမြတ်စွာဘုရားဘာတိပွင့်မှန်းတော်မှာမသိရင်အဲ့ဒီပုဂ္ဂိုလ်ကိုဘာလဲလဲ
ခန္ဉ္ဉ္ဉ္ဗုဒ္ဓဘာသာပြောပါလေခန္ဉ္ဉ္ဉ္ဗုဒ္ဓဘာသာနဲ့ဒုတ္တောကလမှာရှိသလားမှန်မှန်လိမ်သံပဲရှိသလားတခါလိမ်လို့ဘုဒ္ဓချက်ထွက်ခြင်းဆိုတို့မျက်နှာချက်ဟင်္ဂါတိကတော့မကောင်းဘူးဘုရေကြည့်နေမှာအာဒါကြောင့်ဗုဒ္ဓဘာသာငါတို့ကကိုယ်ကိုယ်နဲ့မြတ်စွာဘုရားဘာတိပုဏ္ဏမတိ အခုတော့ရောက်ကြတဲ့ဘုန်းကြီးတို့ကိုယ်ကရမြတ်စွာဘုရားဘာတိပုဏ္ဏပါလဲအဲ့ဒါရဲရဲပြောဘာတိပုဏ္ဏလဲသစ္စာတိပုဏ္ဏပုဒ်မြတ်စွာဘုရားကသူတော်ကောင်းဆုံးပုံမလို့ကိုဘာတိစေခြင်းနာလဲသစ္စာတိစေခြင်းနာရဲရဲပြောဘာတိစေခြင်းနာလဲဘုဒ္ဓဘောဓိယံဘုဒ္ဓမယဇိဂောရမြတ်ကြီးတိဒုက္ခလိုက်လဲသစ္စာတိ ဘောဓိယံတတဝဝိနည်းအလုံးမလဲပဲသစ္စာသိစေခြင်းဤမြတ်စွာဘုရားကသူကိုယ်တိုင်နဲ့သစ္စာသိသလို့တရားဝိနည်းယောဂီတို့ဘုန်းကြီးတို့အလုံးကိုလည်းဘာတိစေခြင်းနာလဲသစ္စာသိခြင်းနာပါဘုရားဘုရားရဲ့ဆန္ဒဘုရားရဲ့ဆန္ဒဘုရားရဲ့ကရုဏာဘုရားရဲ့ဒီပါဘုရားရဲ့မေတ္တာဘုရားရဲ့ဒီပါအဲ့ဒါမေတ္တာရဲ့မေတ္တာကရုဏာနဲ့တို့သူတော်ကောင်းတွေနဲ့တန်တလား တန်လာလို့ခမရယောဂဒုက္ခပဲတန်တန်လို့လည်းရုပ်လိုဘာတရားနာနေရအဲရုပ်လိုမှသစ္စာသိအောင်မကြိုးစားဘူးဆိုရင်မြတ်စွာဘုရားရဲ့ကရုဏာနဲ့ငါနဲ့မထိုက်တန်လို့သာမလိုက်တော့သစ္စာသိအောင်မှမလုပ်သေးရင်ဘုရားရဲ့မေတ္တာနဲ့ကိုယ်နဲ့မထိုက်တန်လို့မလိုက်တော့ อะไรเตียป่วยมายาရှင်သောธรรมะเป็นเฮ้ဒီတိုင်းမှာဟောရရင်ကိုလဲသိပါဘောเนาะဟာဒီဟဲ့စလုံးတိုင်းမှာဟောရမှာဆိုရင်လေมายาရှင်သောธรรมะဝိสนะดิบนี่มายาလို့ပြောတာปุตตุเซมมายาเกณฑ์เนี่ยလို့ท้องซะ มายาเกณฑ์တော့ဓမ္မကမာယာရှင်တော့ဓမ္မလို့ဆိုတော့ငါလူတွေကတော်တော်မွေးကြတယ်တော်တော်မန်တီလာတဲ့ခြင်းနဲ့ကြည့်ရတယ်စလုံးကြီးတဲ့အခါမှာသတိထားပါနော်မာယာရှင်တော့ဓမ္မလို့ဆိုတော့ဇာနဲ့ဓမ္မကမာယာလေးရှုပ်လို့ထင်တယ်ဟဲ့နော်သတိထားကြပါနော်စလုံးကြီးတဲ့အခါမှာပေါ့နော်ဘာလို့ကိုယ်နဲ့ထိုက်တန်တဲ့စလုံးကြီးတာပဲကောင်းတယ်ကွနော်ဓမ္မာယာရှင်တော့ဆိုတော့ဝေစနာကိုခေါ်တယ်ဝေစနာကမာယာ
그러면 너 쟤는 보고 좀 많이 하시잖아. 그다음 꿈에 타이틀에 살면 또 비냐시는 미만이 또 뭐가 나 본인이라 꿈하면 소유해요. 너 보면 보면 많이 하시더래. 지금 보면 나리야 프라이다 니네 냐고가 또 많이 하신다 수로 두가 많이 하신다 피해. 그러니까 뭐 허러 뭐 허여 피해. ดันดาวะเนี่ยชินๆเลยเปลี่ยนมาครับเนาะเออแต่จังหวะนี้สลงนี่บาดีเจได้ครั้งก็ตาลูกอ่ะตรีเลขาไปแล้วลุงเนี่ยสภาก็ตะลูกบาไปยิดตัดไปเลยเนาะเออแต่ครั้งนี้จ้ะเราเนี่ยสลงนี่นี่มาก็พ่อนี่ดูที่อเต็งซองนี่สอชิดตัดไปปาลิสลงนี่เนี่ยก็เต็มหมดว่ะแต่จังหวะนี้เออเวสนาสุดาสลูจนะอกุกูเวบะเพ็ญได้เลยสอติสสาไม่ติดาโกตีจินอ่ะซองน่ะแล้วบาแล้วมา ตัวสามตีเดียวตีเดียวสอนอะไรมาแล้วมายาอะไรไม่ใช่ดาวก็ใช่เอาลูกดาวไปมาแล้วมายาเลยแต่ว่ามายาเลยเนาะไม่เปลี่ยนจะเป็นอะไรเปลี่ยนอะไรเลยก็ตีเดี๋ยวตัวก็ตีเนี่ยเนาะเสียดีจะมีอะไรมายาเลยชี้จะมีอะไรมายาเลยอะไรเนี่ยมายาเลยมึงเนาะ เออชื่อตะเมียวกวยอ่ะตะเมียวอ๋อยกตัวเกราะมาบอกที่บ่งนี่เกราะล่ะเออล่ะเนาะอีตาจังมันอ่านแล้วตัวกันนี่ทุกข์ตะเกยออกมายาชินเนี่ยสระกันน่ะอลมตันก้าวน่ะอ๋ออะแล้วมายาชินหมดสิคุณน่ะเกราะเวสนะก้าวจิตเลสาตัดต้อกิเลสาสิกฤติปอลาได้ปอลาได้นอกกันญาณเนี่ยไล่ไหนเนี่ยอสิงหาไล่หนีเนี่ยอสิงหามายาชินเนี่ยอฉิงเนี่ย มายาที่เบญจินชินะเลยหลุมเมยขันธ์บ่ญาณยောက်แต่จริงมายาก็เบญจินชินะเลยขันธ์บ่ญาณเอ้ยถ้าจังมันหลุมมายาชินเนาะสิขันธ์บ่บ่ยอมหลุมมายา
ไอ้ธรรมะกูปี้ได้นำไหนเนี่ยกูอลุเนี่ยไก่มาหอบล่ะเนาะนี่ท่านจองทุกอารมณ์ตรองก่อนเลยตรองก่อนกูมึงรู้กูเหมือนเนี่ยสวดพญาก็บาติปွင့်น่ะว่ะเออหึดบาติปွင့်น่ะว่ะเลยไคทิสาติญินโนมูเนี่ยเมษาเปียตรองก่อนกูมึงรู้บาติเสียจินาหึดน่ะบ่ตังคปณีตันทุกขังอริยทิสัมปริญญาตังนิเมไภกะเวปุพเพนันตุเตตุธัมเมตุสังโฆอุทัพพติญาณอุทัพพติปัญญาอุทัพพติเวสสาอุทัพพติอโลกะอุทัพพติจาพุธัมมะลาพระธัมมาโนญัมมาโนบาပြောတာอะไรပြောတာติดละไอ้ไม่ติดตากูติจริงอ๋องส่องน่ะแลป่าอ๋อတဲ့ဒီတော့သဘောပေါက်တယ်တဲ့ဘောပေါက်တာအေးဒါကြောင့်မလို့မတိတာကိုမတိဘူးလို့ဝေခန္ဓာသည်မာယာရှင်သောနှလုံးသားသောကြာလားမတတ်တာကိုမတတ်ဘူးလို့ဝေခန္ဓာတာသည်မာယာရှင်သောနှလုံးသားယူသားနဲ့ဖြူစင်နဲ့ဖြောင့်မတ်တာကိုမာယာရှင်သောသူတို့ပြိပိတယ်အားလုံးပေါ့နော်ဒါကြောင့်မလို့စနေကကျောင်းသားတဲ့ပါဠိလေးကဘာပြောတယ်လဲตังคปณิตังดุขังอริยทิสสปริญญาตันติเมภิกขเวภิกขเวจตัสสะมิโตดุขทิสสหริดุขทิสสโกปริญญาตันติอังลุจาญมะลุจายะเยจตัสสะตะมิโตดุขทิสสติอังลุจาเปียวมาละเนดุขทิสสติอังลุจาเปียวมาละเนดุขทิสสติอังลุจาบดุหะเปียวนะဘလို့ပြောတော့ဘုရားဆရာပြောဒုက္ခသစ္စာသိအောင်လုပ်ကြဘုသူကပြောတာဘုသူပြောတာဟုတ်တယ်လေတပည့်တော်တွေကိုပြောတာဘုသူပြောတာတော့အဲကို့ပြောလို့ပြောမှလည်းမသိဘူးဗျာအဲ့ဒါကို့ပြောမှန်းတောင်မှမသိဘူးဆိုရင်ဘုရားမေတ္တာနဲ့ကိုယ်နဲ့မထိုက်တန်လို့သာမှန်းဘုသူပြောတာဘုလို့ပြောဒုက္ခသစ္စာသိအောင်လုပ်ကြပြောဒုက္ခသစ္စာသိအောင်လုပ်ကြဘုရားပြောသိအောင်လုပ်ကြဘုလို့ပြောဒုက္ခသစ္စာသိအောင်လုပ်ကြတပည့်တော်တို့ကဘယ်ပါလာဘုရားဘုဒ္ဓဘာသာဝင်စွာဗာပြောလာတယ်ဟရာသက္ကနာထောင်တာပြောပါလိုက်ဘုရားသက္ကနာထောင်တဲ့ပုဂ္ဂိုလ်ကိုဘယ်ပါလာဝင်လို့ပြောအဲ့ကြောင့်ဗုဒ္ဓကဖေယဘာသာကစကားဝင်ဆိုတာကနားထောင်တာဝင်ဆိုတာကဒါကြောင့်ဗုဒ္ဓဘာသာဝင်ဆိုတာဘာပြောတာလဲဖေယစကားနားထောင်တဲ့ပုဂ္ဂိုလ်ကိုဘယ်ဘာသာဝင်လို့ပြောဗုဒ္ဓဘာသာဝင်ဗုဒ္ဓဘာသာဝင်မှန်ရင်ဘယ်သူစကားနားထောင်ဟုတ်မြတ်စွာဘုရားကဘာပြောလိုက်ဒုက္ခသစ္စာသိအောင်လုပ်ကြပြောဒုက္ခသစ္စာသိအောင်လုပ်ကြဘုသူကပြောဘုသူပြောဘုသူပြောဘုသူပြောဒုက္ခသစ္စာသိအောင်လုပ်ကြတပည့်တော်တို့ကဘယ်ဘာသာဝင်ဘုသူဘာသာဝင်ဆိုဘုသူစကားနားထောင်ဘုရားကဘုသူပြောဒုက္ခသစ္စာသိအောင်လုပ်ကြလုံးမလားလို့မတရားဟောနေတာမင်းသားထိုင်ကြည့်ခိုင်းနေတာမဟုတ်ဘူးဗျာမလည်းမလို့လည်းမလို့လို့လည်းလို့တော့ဟောရှင်းရှင်းမမာယာသိနေဆမ်းမှာအမေစလုံးတော်ပြီနေတော့ပြီဟောတဒေါကိုင်းမဟောပါနဲ့ဟုတ်မှကြည့်တယ်သူကြီးကမာယာရှင်းတော့နော်ကလုဆမ်းမှာဟမ်ဖယားရှင်ဘုရားမြတ်ကြီးကဒုက္ခသစ္စာသိအောင်လုပ်ကြတဲ့တို့သိအောင်လုပ်ပါလားစံစားပြောတော့ပဲပါလာပါတယ်မြတ်စွာဘုရားကဒုက္ခသစ္စာသိအောင်လုပ်ကြဘာဖြစ်လို့မြတ်စွာဘုရားကဒီလိုပြောသလဲဘာဖြစ်လို့ဒုက္ခသစ္စာသိခိုင်းနေတာလို့လို့ညယောဂီတို့ဘုန်းကြီးတို့အချိန်တိုင်းရင်မတည်ပဲနေမှလားတည်ပါလားတည်ပါဘူးအားလုံးအချိန်တိုင်းမတည်ပဲနေမှလားတည်ပါလားတည်ပါဘူးတည်ပြီးခွေးဖြစ်ချင်မဖြေရင်ဖြစ်ချင်လို့မဖြေရင်ဟုတ်တယ်တချို့မဖြေဘူးစဉ်းစားနေလားငါခွေးဖြစ်ရင်ကောင်းမလားမကောင်းလားကောင်းမလားမကောင်း
오늘 또 쌩한 내공야래. 들어가면 니와가 때리 콜비치는 나야. 하면 일주일에 마디 안 놓아. 그래서 하디 안 마디 안 놓아. 당신이 알아 그 사람한테 용난 콜비치는 나야. 콜비치는 소리 뭐 하나 피우네. 응? 오토리야 장 장우는 뭐라. 그 장우는 비가 너무 열어봐. 오늘 장우 니 말은 친구 나시다. 오토리야 야 마디 게 마이로 해. ประเทศมาอีโรประเทศตีรอบบาเพ่ฮะตุบาไม่รู้คุณไม่ตัวได้พญาศิกรเมธีเจ้าหนอมาทิศาเตยะนี่บ่ฮู้ล่ะครับขันธ์เนี่ยเตยะนี่บ่ฮู้ล่ะครับอะแล้วตะญุเรนี่เนี่ยตอเรยะทิศาเตยะนายเอาก้าวมาครับพญาเจ้าหนอตัวเอาก้าวมาครับผู้ชื่อดาน่ะตาตะญุเรอันยายบ่ตุบาเตยะเอาได้สิครับ 可能在是对着我签哪了把这三马来没得有但那这里大姨他们也喜欢也比较阿爸阿妈就爱闹啥母语所以呢阿表阿妹阿母语带一开哪里呢这一切共你的多利亚到屋子来他读到高龄的管麦管多利亚一表吧呢不是呢多利亚一表呢那是呢呢三来到来下来回来用来干来 ပြောလိုက်ဆိုလိုက်အွန်လိုက်ဟဲ့လိုက်ဂျီလိုက်မောလိုက်တောက်ခေါက်လိုက်ငုံကြီးလိုက်အတိုက်ခံလုပ်လိုက်အွန်လိုက်ဟဲ့လိုက်ဆဲလိုက်ဆိုလိုက်ပြုံးလိုက်မဲလိုက်ချလိုက်ပွေလိုက်အမလေးတောက်ဥက္ကလာကယောဂိတွေကွာမတ်ကွာဟင်တော်ရရပြောပါလေဘုသူပါလေတောက်ရပါလေသစ္စာတိအောင်ကျူးစမ်းရကောင်းမှန်ပြပါဘုရားသစ္စာတိအောင်ဝိပဿနာလုပ်ရကောင်းမှန်ပြပါဘုရားဘုသူရော ခန္ဓာနဲ့ဝိပဿနာလုပ်ရကောင်းမှန်ဘုသူတော်ဟုတ်ပါဘုရားဟင်တောက်လာတာယောဂိနဲ့ကောင်းမှတ်ကွာဘုသူတော်ကောင်းနေကောင်သူ့လိုပဲလားဟုတ်ပါဘုရားမှန်မှန်လေးစားကွယ်ဘုသူတော်ကောင်းနေကသူ့လိုပဲလားဟုတ်ပါဘုရားမှန်ပါဟင်ဟုတ်မှကြည့်အဲ့ဒါသင်ကကြတော့ဒီ ရှိတရားခန္ဓာ၅ပါးယုံနာနှစ်ပါးဖြစ်ပြတဲ့အရုက္ခသစ္စာကိုဒါတစ်ခုမှမသိဘဲနဲ့ဒီသားဆွဲပစ္စည်းဆွဲဥစ္စာဆိုလို့သိတော့ဒီအိမ်မှာပဲမှာဖြစ်ရရင်ပြောဒီအိမ်မှာပဲမှာဖြစ်ဟာဒီလိုဖြစ်တာလားဆွဲလို့ဖြစ်တာလားဖြစ်တာဟာဘာဖြစ်လို့သူဆွဲတာတော့ခန္ဓာပေါ်ညံမရောက်လို့ခန္ဓာပေါ်ဘာမရောက်လို့ဘာမသိလို့ပါလဲ เสื้อเราจีนคุยกับพี่ยอมพามาติดก็ทิศาไม่ติดหรอกครับโดตุรกองนี่ก็ทิศาติปะล่ะติปะครับอะดิตะเวนเตติติอะแล้วโดตุรกองโดทิศาไม่ติดเนี่ยกาลปันแล้วอเปน 4 ညဆွာပြန်လည်းတေချာဟုတ်ကဲ့တယ်မှာလို့နော်တန်သူတော်ကောင်းတို့ဘုံဘုံတို့ကိုယ်ကလည်းညဆွာပြန်ဘာတိပွဲလို့ဆရာပါဘုရားအဲ့တော့သူတော်ကောင်းတို့ဘုံဘုံတို့ကိုဘာတိစေချင်တာဆရာပါဘုရားဟာမင်းတို့သစ္စာတိစေချင်တာလုံးလုံးမင်းရဲ့ဘာဖြစ်မှာဆိုလို့ခွဲဖြစ်မှာဆိုလို့ရဲရဲပြောဘာဖြစ်မှာဆိုလို့သူတော်ကောင်းတို့ကတည်ရင်ခွဲဖြစ်ချင်တာဆရာပါဘုရားအဲ့သစ္စာတိအောင်လုပ်မယ်ဆိုသစ္စ
ခန္ဓာကြီးကဘာသစ္စာဘာသစ္စာဟုတ်တယ်ဟုတ်တယ်ရဲရဲပြောဘာသစ္စာဘာသစ္စာဟာမင်းတို့ဒီကန္နာကိုဒုက္ခသစ္စာလို့ပြောတာလေဇာတိပိဒုက္ခစရာပိဒုက္ခဗျာတိပိဒုက္ခမရဏပိဒုက္ခခန္ဓာရဲ့လို့ရလာတော့သူတော်ကောင်းတော့မအိုခြင်းလဲမအိုခြင်းလဲဇာတိပိဒုက္ခစရာပိဒုက္ခ မင်းဝမ်းကြနဲ့ပဋိသင်္ဍေနေရတာလည်းစင်းရဲ။အိုးရတာလည်းစင်းရဲ။နာရတာလည်းစင်းရဲ။ဟူးတေးရတာလည်းစင်းရဲ။အဲဆိုစင်းရဲလမကစင်းရဲတော့ဘသူကိုကျင်လဲ။အာလို့သူတော်ကလည်းတရားတော်ကိုကိုကျင်လား။ဘုကိုကျင်ဆော့ဆော့တေးလိုက်။ဟုတ်တယ်လေ။ဟောမွေးလာကကအိုးဝဲကြီးမတ်တေးလိုက်။
อ๋ออีหลุบอกจะอลุได้ล่ะครับไม่อยากไปโดตัวเราก็นี่โอจินน่ะโอจินน่ะโอจินล่ะหลุไม่โอจินซ้อๆเต็มล่ะจิตติตรงมันเนาะตุเตยอะไรจุซะลานาเนี่ยตรงซ้อๆเต็มล่ะหลุอะเนาะไม่โอจินลงมาเปียวมะลานุมะลายวยมะลาซะดิอาเนี่ย အရွယ်လေးများတင့်တယ်မလားညမာပြည့်ရှင်းမတောင်တနခါနဲ့တင်မလုံလောက်လို့ဓာတုပစ္စည်းအမျိုးမျိုးနဲ့ပေါင်းစပ်ထားတဲ့ပရိုမီနာအာချီလိုင်းနာကွန်ကွန်နောင်ဟောင်းရှိရှဲလို့လုံးလေး SK2 ဆက်ဆက်စမောမှာမကြမ်းဘူးဆေးကြီးပြီးတော့ဝဲဝဲပြီးတော့မလိမ်လားလိမ်လားဘာဖြစ်မှာဆိုလို့ဟုတ်တယ်ဥမာဆိုလို့ ဒါလည်းဝဲဝဲပလင်းလာနေလင်းစီးတယ်ပူလန်းတယ်ဘီပူလန်းစေးဘလောက်ကြည့်ဝဲပြီးတော့မစားလားစားလားဘာဖြစ်မှာဆိုလို့အားကြောင့်ပြောတာအဲ့တော့ခန္ဓာရဲ့လို့ရလာတော့ဘာတွေစားစားဘာတွေလိမ့်နေမဟုတ်ခြင်းလဲမဟုတ်ပါဘူးမနာခြင်းလဲမသိခြင်းလဲသိရပါဘူးခဲကုတရားနာနေတာမကောင်းတဲ့ခြင်းလားကောင်းတဲ့ခြင်း ใครมาก้าวได้ลุล่ะก้าวได้ลุได้ก้าวได้ลุลุกนี่น่ะเราขันธ์กูได้ก็นี่นาได้ทุ่มเนี่ยจินเนี่ยไก่ได้เค้เนี่ยยาได้อ้อมเนี่ยปูได้อีเนี่ยลุกได้ญีเนี่ยต่องเนี่ยติเนี่ยขันธ์แล้วก็ไม่เปียอูนะเปียอูใช่นาทุ่มจินไก่เค้นี้ปอนน่ะยกนี่เลยเนียนไถ่ล่ะนี่ชั้นน่ะล่ะสิ้นเยล่ะสิ้นเยล่ะก็ทุกข์มรรณะก็ทุกข์สิ้นเยล่ะก็ทุกข์มรรณะก็ ခန္ဓာကြီးကဘာသစ္စာဒုက္ခသစ္စာအောက်နာလေးပေါ်လာရင်လည်းဒုက္ခသစ္စာနာလေးပေါ်လာရင်လည်းခြင်းနာလေးပေါ်လာရင်လည်းအဲ့တော့ဒီနာတို့ချင်းကိုက်ခဲတဲ့ဘဝလေးပေါ်လာရင်နေရတာလားချမ်းသာလားဆင်းရဲလားဆင်းရဲပါဘူးအဲ့တော့ဆင်းရဲတဲ့ဆိုတဲ့ကသူတော်ကောင်းတို့ရေအောက်တဲ့ဘဝလေးပေါ်လာတော့ဆင်းရဲတယ်ဆိုတဲ့ကချင်းမြောက်ခံတာလားနှိမ့်ဆက်ခံချင်းနာလေးပေါ်လာရင်လည်း နေဆက်ပူရာလေးပေါ်လာရင်သုဒ္ဓတော်ကောင်းနေရာဘယ်မှာလာလဲဘုရားသမုဒ္ဒဘာသာဝင်ဆိုရင်ဘုသူစကားနားထောင်အဲ့တော့မြတ်စွာဘုရားကဘာပြောတယ်လဲဆိုတော့ဒုက္ခတ္တပိလနာထောဒုက္ခတ္တဒုက္ခသစ္စာဤပိလနာထောကိဉ္ဟာပုဂ္ဂိုလ်ညတ္တမပတ်အမြင်နေဆက်တတ်တဲ့အနတ္တဝံဒီ၎င်းချက်သားချက်မီလို့တဲ့ချက်သားချက်မီလို့ရဲ့ခန္ဓာကိုယ်ထဲမှာလေးတဲ့ ကောင်းလေးများကိုင်းလိုက်အဲ့ဒီကောင်းကိုက်တာလေးကိုကြည့်ပြီးတော့မှနှိမ့်ဆက်ပြန်ပြီလို့ဆုံးဖြတ်လိုက်တဲ့မြတ်စွာဘုရားကယောဂီတို့ဘုန်းကြီးတို့ကိုတိတိကျကျသင်ကြားပေးနေတာနော်ဖယားရှင်ရဲ့အလိုတော်ကြအနေဖုံဖုံတို့ကမြန်မာစကားမြန်မာနဲ့ပြပြပြခန္ဓာညာရအောင်ပြန်ပြီးတော့ကျေးဇူးဆက်တယ်လို့မှတ်ရမယ်နော်မြတ်စွာဘုရားကသူတော်ကောင်းတို့ဘုန်းဘုန်းတို့ကိုလေအပယ်လေးကိုပြန်ချမှာဆိုရင်လို့တ
ขานาบ่ไปเอาเด้นะแม่นตาจําก้องลิ้นญาไก่ลายบ่รู้สงสัยละแม่เนยเสียเปลี่ยนบีมาดามาดามาดาบ่รู้สงสัยละแม่เนยเสียเปลี่ยนบีอู้ไปลิ้นญานาลายเนาะจ้อลิ้นญาแต่ลายคาลิ้นญาเอาลายเนาะเชื่อกลิ้นญาจีนลายดูก้องลิ้นญานาลายเนาะอู้ขานาอุระลุกกระเนบ่ลายเนาะปุกกระเนบ่ลายเนาะ ไปห้องจ๋าไว้หมออะไรก็บ่ลงได้ตื้อตื้อแล้วเตียเอาอ่ะเนี่ยเสร็จแล้วอเสิ่งงัวอะแล้วยอมนี่บ่อยู่เนี่ยขันนากระมาเบธรรมลีเว้ปอลาปอลาเนี่ยสอดแล้วตะลงเนี่ยสมจับไปบ่าเด้บ่าได้แลเนยเสียอย่างนี้ยะๆเปาะบ่าเลยมันมาเอาไม่ได้ตัวกองน่ะดำมันลุบปัตตนาชิวานีบาชิวานีบาไม่รู้ยอมนี่ก็บ่ ที่ชุนนี้ดิเปลี่ยนไปได้ตัวเราก็ปุถุชนอ่ะอริยะนี่ล่ะปุถุชนน่ะปุถุชนเนี่ยตะมาว่าอันใดบ่ปุถุชนสรุปว่าไม่รู้ปุถุชนคนน่ะกิเลสตารุเนี่ยอเมญมะเปญสัสสันอยู่ในตัวเจ้าปุถุชนกิเลสตารุเนี่ยอเมญมะเปญสัสสันอยู่ในตัวเจ้าอืมแต่เจ้า
กิเลสตาดิสิ้นเจอเอาจิตต้องนี่แหละปกกฎอยู่จ้ะเนาะมายาရှင်โลตัวว่าเลยอารมณ์ตัวบ่เลยนะเนเนရှင်ก็ရှင်นะแต่ก้าวมาเลยเนี่ยถ้าเป็นเบญชินก็เลยจริงๆอ่ะตัวเราก็ก็หมดรู้ขันธ์ก็ได้มาอ่อนน่ะนี่ปล่อยเลยบาเลยเอ๊ะเฮาจักแต่นานี่ปล่อยเลยจินานี่ปล่อยเลยปุรานี่ปล่อยเลยพี่บดุแลนิเสกขันธ์ล่ะขันธ์เยอะๆเดี๋ยวบดุแลนิเสกขันธ์ชื่อนี่ยกอยู่เยนานาทุ่งนาจินนาไตตะเคราญาณอ่อนน่ะปุราอีดา
ระกะตุบาลุบบ่ล่ะในแซมะลุยะยะเปาะตุบาลุบบ่ล่ะฮะบะดุกในแซมะลุขันนาโอยะยะเปาะบะดุกในแซมะลุขันนาจิงเนบ่ล่ะยินเนในแซมะอีอะลุอ่องนาลีบ่ล่ะยินเนนาราลีบ่ล่ะยินเนขาวนี้ไก่ล่ะยินเนโอ้อะลุนี่ซ้อมแจกไปมาเนาะพ่อมุ้งมิ้งลุผีดัดตาเดตวายินลายินเนยินไก่ยินซายินตอกยินยาวยินวนยินเปียวยินซูยินနိုင်ငံတော်ဝန်ခန္ဓာတော်ဝန်ထမ်းဆောင်ရင်ခန္ဓာကိုယ်လက်ကနာတုံးခြင်းကြိုက်ခဲတော်လို့ဒီပေါ်လာတိုင်းပေါ်လာတိုင်းဘယ်လိုဆုံးပြလိုက်လဲအဲယုံလို့ဈေးတဲ့သွားရင်လည်းအဈေးတဲ့သွားရင်လည်းခြေတော်ကမြက်ကလေးဖြစ်သွားတယ်ဆိုရင်မလုတ်ခံရလို့အဲအဲကြတော့ယုံလို့ဘယ်လိုဆုံးပြလိုက်လဲနေစေပြန်ပြီရှင်းလားရှင်းပါဘူးအဲ့တော့ခန္ဓာကိုယ်ထဲမှာဗေဒမာလေးပေါ်လာပေါ်လာအဲ့တော့နေစေပြန်ပြီလို့အဲ့လိုတိလိုက်တာသမ္မာအတိလာထူသောအတိလာထူသောပါဘာသမ္မာမြို့ပလာတိတဲ့အတိကတော့နာရင်နာအောင့်ရင်ကျင်ရင်ပူရင်အေးရင်လှုပ်ရင်ဒါသာယောဂီတို့ဘုံဘုံတို့ယက်တိပါသည်ဟုတ်လားဟင်တမြို့ပလာအတိပဲလေပုံမှန်တူတူကိုကိုတူတူငါငါသိကြတဲ့အတိပဲဟုတ်ပါလားခဏတရားလေးနာလိုက်ကြဘုံဘုံတရားဟုတ်လားအုတ်နိုင်ဝက်ကြော်ပါနိမင်းလေးစားရှိသွားရှိတော့ခန္ဓာကိုယ်ထဲမှာယောဂရရဲ့ဘုံလို့ခန္ဓာကိုယ်ထဲမှာနာတယ်တုံတယ်ချိန်တယ်ကြိုက်တယ်ခဲလို့ခန္ဓာနဲ့မပြဘူးလားအရင်ဆိုလို့ရှိရင်နာရင်အောင့်ရင်ကျင်ရင်ပူရင်အေးရင်ဒါတော့ပဲသိတာနော်ဟောအခုကျတော့ယောဂရမင်းလေး40လောက်တရားလေးနာလိုက်တော့ချိန်ကလေးပေါ်လာရင်လည်းဟဲ့အောင့်နာလေးပေါ်လာရင်လည်းနာလေးပေါ်လာရင်လည်းပူရလေးပေါ်လာရင်လည်းဒီအတိတ်လေးကဘသူပွင့်မှတည်ခွင့်ရာလေးရပြောဘသူပွင့်မှတည်ခွင့်ရာအဲ့လိုလေးတိလိုက်တယ်နဲ့သူတော်ကောင်းတို့နှလုံးသားထဲမှာဖျားပွင့်သွားတာဘသူပွင့်သွားဖျားပွင့်သွားဒါဖျားလက်လို့မင်းရင်ညံဖျားဘာဖျားညံဖျားအပြင်းမှာပွင့်တဲ့ဖျားကတန်တန်တော်ဖျားဟဲ့အပြင်းမှာပွင့်တဲ့ဖျားကဘာလဲဘာလဲဟောရုပ်လိုဘုလိုရှိမှဘုမြင်နေရတော့ဩဒတကစီရီတော်ရုပ်ပွားတော်မှန်တယ်များကတန်တန်တော်ဘုရားတန်တန်တော်ဘုရားကိုစီမီပန်းမှန်ဘုရားနဲ့များနဲ့ပူဇော်ရင်ကုသိုလ်ရမယ်ဟုတ်မလားတန်တန်တော်ဘုရားကိုစီမီပန်းမှန်ဘုရားနဲ့ပူဇော်ရင်ဘာရမယ်ကုသိုလ်ရမယ်နှလုံးသားထဲမှာညာဘုရားပွင့်ရင်နိဗ္ဗာန်ရမယ်နှလုံးသားထဲမှာညာဘုရားပွင့်ရင်နိဗ္ဗာန်ရမယ်နိဗ္ဗာန်ဆိုတာမှန်လေစေရဲ့ငြိမ်းချမ်းချမ်းသာရေစေရဲ့အပေါင်းမှလည်းပဲကင်းဝေးတယ်ဟုတ်လားငြိမ်းချမ်းမှုအစစ်အမှန်ကိုလည်းရရှိတယ်ချမ်းသာစိတ်ကိုလည်းရရှိတာကိုနိဗ္ဗာန်ဆင်းရဲမှကင်းတာလည်းနိဗ္ဗာန်ငြိမ်းချမ်းတာလည်းနိဗ္ဗာန်ချမ်းသာအစစ်ကလည်းနိဗ္ဗာန်အဲ့တော့တကယ်ကိုဆင်းရဲငြိမ်းချမ်းသာရေကိုတကယ်လူချင်းနဲ့ဆိုရင်ကုသဏ္ဍဘယ်စိတ်ကလေးပဲပေါ်လာပေါ်လာပေါ်လာတဲ့စိတ်မှန်တဲ့များကိုလည်းနှိမ့်စေပြန်ပြီလူချင်းနဲ့စိတ်ကလေးပေါ်လာရင်လည်းအမကျင်းတဲ့ဒေါသစိတ်လေးပေါ်လာရင်လည်းအဲမောဟစိတ်လေးပေါ်လာရင်လည်းဟုတ်တယ်မာနစိတ်လေးပေါ်လာရင်လည်း
이 다리 들어가는 땅나마 배색 배육 배우르나 배더벌이베 폴라폴라 들어가는 예 별로 손절라요. 할게 님만도 이제 또 사람네 뼈니잖아. 칸나보 바이오스지로. 예예죠 칸나보 바이오스지로. 바벨로 냐양스지냐라네. 들어가는 고모는 아리야라 부두세. 부두세조라야라 발라야라 몰라야다 아고달라. 마이디엘이야 드웨디엘이야 말레이마 티탈이야 니세네냐 로바네 쫄아레 간니 도하나네 쫄아레 간니 모하네 쫄아레 간니 마나네 쫄아레 간니 데이티데네 에타 미스리야데네 쫄아레 간니 디칸니 냐지 미슈만시 다리네 떼레 쫄아라 니라이다 샤냐 고자 요냐 간냐라네 로바 도다 모하리네 노 몰랭아니 모초기 기리다 카이냐 럭게네 찌찌고미야 허거해라 빼야나라 두냐장 띠고라 꼬장 꼬띠 여기로 떼리떼리 꾸두는 아꾸두 배야가미야 오다 그만 야이미세구노 꼬고 엄마 다이노라 떼리에 꾸두는 아꾸두 배야가미야 너 꾸두 놓다라는 미시구라 아꾸두 놓다라 배야가미야 그래다니 책무 떼빼지 태친지야 구두고 대패 퇴치네. 아구두고 대패 퇴치지야. 배배가 아니네. 아구두배가 아니네. 너 친구만 봐봐. 근데 얘얘도 친구만 봐봐. 샤가 뭐라며 터뼈라. 리네며 터뼈. 오, 배배가 아니네. 아구두배가 아니네. 바가 터라. 맞아. 아구두는 내가 샤 터뜨네. 그죠? 阿罗那地马罗那地马罗，地大没地家了么啦？地大没地家了么啦？都谁那养我们家？大人们喜欢的熬夜、黑夜那的，表演素颜、养颜、外颜、内颜、娘颜、高颜、低，表演美颜、油满样的，这种不别别的，有的都不用内脏美素颜，对劲嘛，有的都看烂了，有的没。 신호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 신
ตีไล่กระเดะงางานไล่กางาอ้องไล่กางาเจนไล่กาสุดาอยู่ลาวมะล่ะลาวครับเนี่ยเมียวมาอูครับครับโอเคอันนั้นมันจิตสุญญาณนั้นเนาะตัวเราก็เนาะจิตสุสัตว์นี่ดาบาขันธ์ 9 เรื่องน่ะยกวิปัสสนาสุดากันนี่ญมาลุเปลี่ยนยินทุโดอมีวิปัสสนาสุดาญมาลุเปลี่ยนยินทุโดอมีครับ ဒါကြောင့်ဝိသေသေပန္နနေတေဝိပဿနာဝိသေသေတို့ပြပြတော့ညာမြေပန္နတိရှုမယအိဣတိတဏမတို့ကြောင့်ဝိပဿနာဝိပဿနာမိဤတဲ့အဲ့တော့အထူးထူးအမြဲတမ်းညာမြေပတ္တိရှုမယညမလို့တို့ပြောရင်တော့ဒါထူးတော်အမြဲဝိပဿနာညာဆိုတာညမလို့ပြန်ပါလားနဲ့ထူးတော်အမြဲဘယ်ပုံမှာထူးတော်အမြဲ โอ้มีโยปละอัญญ์ก็นายเห็นนายเห็นโอ้ทุต้องอัญญ์วิปัสสนาอัญญ์ก็นารานี้ปอนายเห็นนิสัยปลี่ยนดีไอ้นิสัยเปลี่ยนนี่ก็ตีไล่ได้อติตีไล่ได้อัญญ์ดีไอ้ล่ะวิปัสสนาอัญญ์ก็ไอ้เราขอล่ะวิปัสสนาอัญญ์ဆိုတာကမထတမ်းထိုက်နေတာကိုပြောတာမဟုတ်ဘူးမလုံတတ်မတတ်ရက်နေတာကိုပြောတာမဟုတ်ဘူးဣရိယာပုတ်ရှိရှိထိုင်မှဝိပဿနာဉာဏ်ဖြစ်တယ်လို့ อาจารย์นี่มัดได้ยัดนี่มาวิปัสสนาไม่ลงไม่เสร็จนี่มาวิปัสสนาเนี่ยแหละไอ้หนูเนี่ยล่ะไม่เข้าพูอาจารย์ก็ปาลีတော်มุ่งเน้นมาว่าวิเตติปัตตนิติวิปัสสนาโลวิจุกาโลพูดน่ะวิเตติอุทุธุเนี่ยก็ญาณเนี่ยปัตตติชิมัญญะอิสงฆะยะอิอิติตัตตมะโทจะวิปัสสนาวิปัสสนามีอิ
ถ้าซีเรตวายเนี่ยกองเนี่ยสึกเนี่ยไก่ไล่เนี่ยบะรู้สึกไล่ไม่สึกอย่างนี้ไอ้ล่ะซีเรตวายเนี่ยขันนาบอปายาอมีรุญญามาจ่อยยิงหล่อยิงเนี่ยฉะยิงปุ๊ยิงอ่ะดิคาลิญาญญะกะเน่ปิดตัวยิงเอ๊ะอะลุจ่อล้อนี่ยิงอ่ะดิคาลิกะญะกะเน่อ๋อไม่เสร็จเปลี่ยนบีอมีอะเน่เสร็จเปลี่ยนบีลุอมีรุปิรุตีไล่ตาเนี่ยจ่อยิงหล่อยิงเนี่ยขันนาบอปายาไอ้ล่ะมูย้อล่ะရှင်းล่ะမတိမတိကုသတိနတ်ဘာလောဘုံဇေယမောဇနံနတ်သောတင်္ဂနာဓမ္မနံကလံအကတိသောလသိဟာမထာရဘလောက်ပဲချင်းချင်းกว่าနိုင်ရှိရှိဘလောက်ပဲထိုင်နိုင်ထိုင်နိုင်နဲ့ပြောပြောမစမ်းမတော့ပဲဘလောက်ချင်းနိုင်နဲ့ပြောပြောกว่าခြိုက်တာလေးချင်းမင်းတို့ခန္ဓာညံမရောက်ရင်လူရင်မရောက်သေးဘူးဘယ်သူရဲ့အစုံလေးခရရဲ့ရရဲ့ပြောဘယ်သူရဲ့ဆိုမလဲစားပြီးတော့ပဲချင်းချင်းမစားနဲ့ပဲမလို့ချင်းချင်းกว่าတဲ့ခြိုက်တာလေးချက်ခန္ဓာညံမရောက်ရင်လကားလေးခန္ဓာညံမရောက်ရင်အခုယောဂီကိုဘုံဘုံကခန္ဓာဘောဘာရောက်အောင်တင်ဟာမမီးတို့ဒီခန္ဓာဘောညံရောက်အောင်တင်တာလဲသူတော်ကောင်းတို့ဘုံဘုံတို့ကပုထုဇဉ်တွေလေပုထုဇဉ်တော့အာကုတ္တဆိုတာကတူတူကိုကိုဘုံဘုံမအစားပေါ့နော်သူတော်ကောင်းတို့လောဘဒေါသမောဟတဏှာမာနတတိအိတံမစ္ဆယနဲ့ပြောဆိုတာနဲ့ကံကြွတွေမရှိဘူးလားရှိပါဘူးအဲ့ဒီကံကြွတွေကျွလွန်ထားတာတွေကလည်းတို့မှာအများကြီးရှိတော့အဲ့ဒီကံကြွတွေကိုလေအခုလို့ဝိပဿနာဆိုတဲ့ဉာဏ်မဲ့နဲ့သူတော်ကောင်းတို့ဖြတ်ရင်ဖြတ်မဖြတ်နိုင်ရင်ခန္ဓာနဲ့ကျေစံမဖြတ်နိုင်ရင်မှာအဲ့တော့တို့ကစင်းရဲငြိမ်းချမ်းသာရေးကိုတကယ်လိုချင်လို့ဆိုတော့မှဒါနသီလဘာဝနာပရိသတ်လုပ်ငန်းတွေစွန့်နေတဲ့ညာတို့မလုပ်ဘူးလားလုပ်ကြလားလုပ်ပါရက်ကနဲ့ဘာဖြစ်လို့စင်းရဲချင်းငြိမ်းမငြိမ်းရတာလဲချမ်းသာချင်းဘာကြောင့်မယောင်ရတာလဲတောကတွေဘာဖြစ်လို့များရင်ဝယ်ပိုက်နေရဒိဋ္ဌလဲလို့မင်းရင်အိတ်တာမစ္စရိယကြောင့်ဘာကြောင့်အိတ်တာမစ္စရိယတပ္ပဇာမင်းကြီးကတော့နန္ဒဝန်ဥယျာဉ်ကိုအဲ့ဒါဘာလို့လဲဆိုဝေဇယနာပြတ်တက်ကနေတော့ဆင်းလာပြီးတော့မှဖရာရှင်ကိုလည်းကြည့်လို့ရှောင်တယ်အရှင်ဘုရားဒုက္ခပဏ္ဏသနေဒုက္ခဘယံပဏ္ဏသနေဘယံဒုက္ခမတ္တသနေဒုက္ခဟောတုသဗ္ဗေဝိမာနိနောဧတဝတ္တသအမေသမ္မတံမုံညသမ္မတံသမ္မေဒေဝနုမောဓတုသမ္မသမ္မတိသတိယသန္တရလူတ္တယံသီလရက္ခံလူသဗ္ဗတာဘာဝနာပိရတဟွန်တုကိစ္ဆာတုဒေဝတာကတာအရှင်ဘုရားလောကမှာရှိတဲ့ပုဂ္ဂိုလ်တွေဟာစိဉ္ဇဉ်ချမ်းသာရေးကိုအလိုရှိလို့ဒါနသီလတမတာဘာဝနာတွေနဲ့ကျူးစားဆောင်ရွက်ကြတာပဲဘုရားတမှုရလို့တမဲလို့တို့တောင်းကလာလို့တုနိုင်ရလားဆိုတယ်လို့ပဲတို့တောင်းကလာကတရားဓမ္မတွေအလုံးမတန်းမှတရားပြန်ထွင့်ကြပါလေတို့မြန်မာနိုင်ငံသူနိုင်ငံသားအလုံးမတန်းတရားပြန်ကောင်းပါလေကိုယ်သာဖြစ်တော်ဖြစ်လို့ပုံတော်လို့နေပေမဲ့ကိုယ့်ရဲ့ကိုယ်ကိုယ်ရဘာသာရေးဖျားစီတီပထိုးတွေကိုလက်ကြည့်လိုက်လားဘာသာရေးကောင်းဆောင်အရှင်ကောင်းအရှင်မြတ်တွေတရင်သုံးစံပြောမှုတွေကပြည့်တဲ့ပရိယတ်တိဌာနကြီးတွေအေးပฏิပတ်တိဌာနကြီးတွေကိုကြည့်လိုက်စမ်းဝါဝါဆွေထဲထဲဝါဝါဆွေရောတဝင်းဝင်းနဲ့မနေဘူးလားနေကြလားဒါကိုကြည့်ခြင်းအပြင်ကြည့်စမ်းဒီနိုင်ငံသူနိုင်ငံသားတွေရဲ့တရားတရားဘယ်လောက်ကြီးမားတယ်လဲဆိုတာတွေ့တာကြည့်တော့ဒါကြောင့်ကမ္ဘာမှာတရားတရားအကောင်းဆုံးဒီမြန်မာနိုင်ငံသားတွေပဲအလောင်းတရားတရားကောင်းတယ်အဲတရားတရားကောင်းကောင်းနဲ့ဒါနသီလသမဏတွေလုံးပါရဲ့ကနေဘာဖြစ်လို့အရှင်များတဲ့သူတို့လိုချင်တဲ့စင်ရဲ့မှုကလည်းဘာဖြစ်လို့မလွတ်မြောက်နိုင်သေးတာလဲဖေဟာတောကတွေကိုလည်းဘာဖြစ်လို့ရင်ဝယ်ပိုက်နေရသေးတာလဲဖေဟာဟမ်အကုန်စင်ရဲ့စိတ်ကိုစင်ရဲ့နေဆိုရင်နေကြောင်ကြာနေရဟုတ်ကောင်းရလားအဲ့တော့စင်ရဲ့ငြိမ်းချမ်းသာရဲ့အစစ်မှန်တို့ဘာဖြစ်လို့မရကြတာလဲဖေဟာဒါနတွေနဲ့လုပ်တယ်တိလနဲ့လည်းစောက်တယ်ဘာဝနာနဲ့ပွားတယ်ဘာဖြစ်လို့စင်ရဲ့ငြိမ်းချမ်းသာရဲ့ဆိုတာအခွင့်အရေးတို့မရသေးတာလဲဖေဟာဖျားကိုရှောက်တော့မြတ်စွာဘုရားကတရားမင်းကြီးရေအဲ့ဒါအိတ်တာမစ္စရိယကြောင့်ပြောပါနဲ့လေအိတ်တာမစ္စရိယကြောင့်ပြောပြပါအောင်အိတ်တာမစ္စရိယကြောင့်ဟုတ်တယ်သူမြန်မာနိုင်ငံသူနိုင်ငံသားတွေကလေတိတ်ကရုဏာရှိတာတ
ကိုယ်တည်းနေကြတဲ့ပုံကိုယ်ကိုတွေ့ရင်ကုညီမယ်ဆောင်းဆောင်းမယ်ဝိုင်းဝန်းမယ်ရေပဲမိပဲဘာပဲညာပဲဘေးဟိဆိုလို့ရှိရင်အိုးမြန်မာနိုင်ငံသားတွေလှူလိုက်တန်းလိုက်ကြတာများဘာအန္တရာယ်တွေတွေ့လက်မတော်နဲ့လက်မညော့နဲ့လူကြတန်းကြပရိသတ်အသိနေဆိုတာလည်းဥဆောင်ပြီးရက်ွက်တမှာကိုယ်တိုင်းလည်းလူသူများကိုလည်းလူနာအောင်တိုက်တွန်းစစ်ဆော်ပြီးတော့မှအကျိုးတော်ဆောင်ပေးကြလှိုင်းဒါပရိသတ်က
ya da ne lu me nai do myat saw ya ba le le aita misriya cha pyo ma le aita misriya ho de aita misriya ko de ta yin lu su le ma na lu a la ne do myan ma nai ga nai ga na le ma ho la le ta ke samusa sait dat ka ma pyaung nai nai ba sait dat samusa sait dat do ti la ba tau pat chu ตุนเนี่ยอ่องเย็นจุ๊ดตึกไปเลยโหเล่ชวนไล่ดีเล่ชวนไล่พลายหามีตาลูกเป็นเล่ชวนโลชวนพออสุญญะโลเล่ชวนโลชวนอเมนเนี่ยยกว่าเล่ชวนโลชกเล่ชวนนี่ละเว้ยโหเวบันติปุคคะโหเปาะติเปาะอภิสาปยาปานะเมษาเดฐิตุนเนี่ยเยสีสิงอัตตะโหเอสีสิงญาลูกกုံเป็นปาวาอานา อันนั้นดาริโกคาราเมจาจาเพียงอเมนเนจัมปันจันซีนะมาโหวิบันเปตตาปุคคะเปตตาไตขะเปตตาหึล่ะจาลีซินเยดิจาลีซินเยดิงามันนันเปตตามะทุกข์สัยมันนะกะโกบกะปั้นสุเมตุบกะกองโกบกะกองสุเมตุบกะอะอเมนจิมะตุจาหึล่ะอะยายายกุตุจามันนา เซียนเยชันนันตมาวาตรีจงเนจะหลุดได้ดีก้องสุนะตันอสงเถรุตะเลสีในอเมนนี้ละกะนันจงมะเพียงกระนั้นบ่มะตงซันเนสิกไคสิอะร่ออองเนเนตุตะเตเปติเปจาซินเนสอติเปอะลุลุลาอะจองอโจลาอะจองดิปะไรซาอโจดิอะจองดิอะจองดิปองไลเนาะปะไรซา เมมาลุกันไล่เนาะอาจารย์เนี่ยอโจอัญญายาเสียนชันนะอลุลละอาจารย์อโจนะเนี่ยเสียนชันนะตมาวาตรีจุงเนี่ยอยู่ไหนมีก้องสุนะนั้นอสงด้วยหลุตะเลสีแลอเมนนี้ลังละจุงไม่เปียงซ้ําบ่ไม่ตုံซ้ําเนี่ยสึกไคสิก้องมวยเวยายาสู้มวยเวยายาเบ้มวยเวยายาอยู่ด้วย ยานาเนี่ยผิดละเนี่ยอมวยมันเนี่ยอลุลุลาอาจารย์จูลาดิอาจารย์ธรรมจังบาบอกล่ะอาจารย์ธรรมบอกล่ะเยเยเปียวบาเนี่ยอาจารย์ธรรมจังอาจารย์ธรรมบอกล่ะถ้าจังชี้ม้วนขันให้เนี่ยอาจารย์จูแก้ขันให้เนี่ยชี้ม้วนเยชาได้อสินดีล่ะเลยชี้ม้วนเยชาได้อสินดีล่ะเลยอาลุอายายาอาจารย์จูก็สิเจมาอาจารย์จูไม่สินจริงอิตตาไม่สิริยะวนบาตะเนาะ ตะกาตุกัตตวะเมียရှင်กุรณเนจีตะนาละนอกไปมาอันมาตะกาตะกูก็อลุบันตะราเตียแท้တော့โหจองเนจองสอบไปတော့มาตะนาตะบ้าโกกวยท่าละพอเปียอันนี้มาต้อยันสอบติเนี่ยตะนาตะบ้าก็ตะติจ้ะတော့ดีหยวนแล้วโหจုံแน่จิมาซุนขันนะพอเปียอันแล้วคุณน่ะก็จองตะกาเองไอ้ชื่อโหซุนขันเนี่ยยอกล่ะสัตตนายันแล้วควยไปอันนั้นจองตะกาก็เนี่ย สมณะเนี่ยคนตั้งอาชีพเนี่ยสมมุติอย่างนั้นดูแล้วตัวนั้นตัวเป็นสาวมันเป็นเสน่ห์อาชีพมาเว้ยอันนั้นชิมเนี่ยสงฆ์ก็สร้างสิ่งดีแล้วเปียตะไคร้โหสงฆ์กรรมอาชีพใช่ป่ะดิเนี่ยพออ่าว่าดิฮะตาเนี่ยเนาะสมมุติดีอยู่บ่ถ้าสมมุติดีอยู่ถ้าตะไคร้ติ๊ดอ ကိုချင်းအောင်တော့အပြင်ဒီဆုံးကပ်ရလေဗျာဒီဆုံးကပ်ဆက်ရှင်ရဘယ်သွားမလို့လဲဗျာအားတကိုင်းကျွတ်တော့ရဆုတ်တည်တာဘယ်တော့ဘာမှရှင်များတော့မဲ့တော့အဝေးပဲဗျာအဲ့တော့တပည့်တော်ဆောက်ထားတဲ့အကြောင်းရှိတယ်ဗျာအဲ့တပည့်တော်ဆောက်ထားတဲ့အကြောင်းကိုရှင်များဟိုကြွားပါဗျာတပည့်တော်ဆောက်ထားတဲ့အကြောင်းကိုရှင်များလမ်းခဲ့ပါဗျာလက်ခဲ့ပါဗျာတို့တော့ပြင်ပါပါဗျာဆိုတော့ဟိုကလည်းရှင်များကလည်းအတန်လ
ောင်းတဲ့ကြီးကလည်းဝင်လို့တပြီတော့ရှင်မြတ်ကျောင်းခဏလေးပင်လာတာပါဗျာတညတာအပြည့်
တရင်တော့ပြည့်တော်မူပါဗျာ။ဟုတ်ခင်ဗျားဆက်ထားတဲ့အကြောင်းပဲခင်ဗျားတော်နဲ့ခင်ဗျားထားလို့ဖြစ်တာပဲ။ဟောအဲ့လိုတော့မပြောနဲ့လေဗျာ။ဒီလိုဆက်တာဆက်တာပဲ။ဒါမဲ့အရှင်မြတ်ရဲ့ဣန္ဒြိယပိုင်ပြီဗျာ။ဒီလိုကအရှင်မြတ်အကြောင်းကြီးတင်တာသူကဘာမှမဆိုင်တော့ဘူးဗျာ။အဲ့တော့အရှင်မြတ်ရဲ့ခွင့်ပြုချက်မရမနဲ့ဘယ်လိုထားလို့ရမလဲဗျာ။ဟေးတကယ်တရားဟောတော်ကတော့ဆူရမအောက်ကဇေယျကလေးကိုလည်းပြပြ။ဒီမှာတော့ပြောတဲ့ဇေယျကလေးတွားကြည့်တော့ပုံလေးလေးပုံလေးလေးဆိုတော့မတတ်မရှင်းဖြစ်တော့ပြင်းသွားတဲ့တကအာနာနာဟုတ်အာနာရောရှင်မရေသူအာနာနဲ့တာအာညာညာတကယ်ရတာရှင်မဟဲ့ပြန်အောင်ကလေးကလေးတောင်းတော့ဗျာဟိုတပိတော့ဒီကြောင်းခတ်လို့လဲတပိတော့တပိလေးခေါ်လို့မှရှင်းနေမယ်ဗျာပြီးတော့ဒီမှာလည်းကရင်နဲ့မရှိတော့ဒီတော့ရှင်မရအတွက်ကိုကရင်နဲ့ယူတယ်မြေဗျာပြီးတော့ရှင်မရတင်ကန်းနဲ့လည်းနွမ်းတယ်တပိတော့ကိုလေးချိမြောက်တော့အဲ့ဒီတော့လူတဲ့တင်ကန်းကိုဝေ့ရုံပြီးတော့ဗျာအရှင်မြတ်ရဲ့တင်ကဒီလိုကိုစွန့်ကြည့်ခဲ့ပါဖေဟာအပြီးတော့လေဟိုကြောက်ဖုံးကြီးရောအရှင်မြတ်မနေ့ကအကျိုးဆုံးသတ်ချင်တယ်ဖေဟာအာပြီးတော့အရှင်မြတ်စပ်ပင်နဲ့ရှင်နေပြီအဲ့ဒါဒီတော့စက်တာဒီခေါင်းရိတ်တဲ့လူဒီတော့ခေါ်ခဲ့မယ်ဖေဟာအဲ့လိုပြောပြီးတော့မှအဲ့ဒီပြောနေတဲ့အတန်ကိုကျောင်းမကျောင်းမကြားနေတယ်တော့ဒါတခါကြီးပြောပြီးတော့ထွက်သွားတော့ကအရင်အလုံးကတော့ခေါ်လာပါဗျာနောက်အဲ့ချိန်မှာခါလဲခုနကကျောင်းပေါ်ကကျောင်းပုံကြီးဝင်းထဲမှာပေါ်လာတဲ့အိတ်တာမစ္စရိယမစ္စရိယဝင်းတူတယ်လာဘမစ္စရိယငါတကငါထက်သူ့ကိုပို့ပြီးတော့မှကြီးညူသွားမှာငါကိုလူမဲ့လက်လာပါလေသူ့စီကိုယူဖိတ်သွားမှာကိုမလိုလားလာဘမစ္စရိယငါထက်သူပုတ်ကြည့်ညွန်သွားမှာကိုမလို့လားဟုတ်တာဝကမစ္စရိယဒီကျောင်းမှာအမြဲတမ်းနေမှာကိုစိုးရင်လာတယ်အာဝါတမစ္စရိယဒီစံဓမ္မအတိကိုတကအများကြီးရသွားမှာကိုစိုးရင်လေဓမ္မမစ္စရိယအမလေးကြောက်စရာကြီးဒီမစ္စရိယကြီးကြောက်မနောပုတ်ဘင်္ဂမဓမ္မမနောတ္တမနောမယမနနာသိပဒုတ်တိနပန္တတိဝါကရောတိဝါတတောနဒုက္ကမနေတိသက္ကဝဝဟတမနဝိနကဒေါသစိတ်ကြောင့်အဲဒေါသစိတ်ကိုနောက်ကညံကလေးနဲ့မထိနိုင်ဘူး။ဒါကြောင့်ယောဂီတို့ဒေါသများဖြစ်ဖို့တလားအာလုံးလေးဒေါသဖြစ်ဖို့တလားဖြစ်ပါရဲ့ဒေါသများဖြစ်လာရင်နှလုံးသွေးခုန်လုံးဘလို့နေလို့ညံပြီးတော့ရိုက်ချက်ကပြော့သလားပြင်းသလားအဲ့ဒီကြဲကွာဒီဒေါသလေးပေါ်လာတာယောဂရုကိုချီးမြှောက်လာတာနှိမ့်ဆက်လာတာဒါကြောင့်ဒေါသလေးညာပေါ်လာရင်ဘယ်လိုဆုံးဖြတ်လာလဲနှိမ့်ဆက်လာပြီဟုတ်လားအခုအဲ့လိုခန္ဓာပေါ်ညာမရောက်တော့ကိုရောကြီးဒေါသကသူ့ကိုနှိမ့်ဆက်နေပြီဒီသာဒေါသကနှိမ့်ဆက်ကြရတာနုညံ့တဲ့ခန္ဓာကိုယ်ဟာကြမ်းကြမ်းတမ်းတမ်းဖြစ်လာအဲ့တော့အကြောင်းမှာလည်းဒိုင်းနိုင်ဒိုင်းနိုင်နဲ့ဆောင်ရအောင်လို့စဉ်းစားတာဒီသာမနတာစီဘဒုတ်ထေနဘာတိဘာကရောတိဘဒုတ်ထာဝိနည်းကကြမ်းတမ်းတဲ့ဒေါသစိတ်ကြောင့်လူကာယကံဝစီကံကြမ်းတမ်းတယ်။ဟိုမှာလည်းပြောဒီပဲကိုရောလေကိုရောဘယ်ကမှလည်းမသိဘူးကိုရောတမိတော့တကာတူတဲ့ဂရနဲ့အိတ်နေမဲ့အစားကိုရောကြီးညေကြီးပေါ်အိတ်တာကမှမြင်အောင်အာကျေးဇူးနေထိုင်ကိုလည်းတူရတာမဟုတ်ဘူးကို့အိတ်ထဲကလည်းတပြားမှလည်းပါတာမဟုတ်ဘူးသူများတူမဲ့အရေးကိုချာချာနေတော့မှမစ္စရိယတွေများတာအလကားနေနဲ့ဝေဖန်နေတာကျောက်စရာကောင်းလိုက်တာအမေတတိတာအမေတတိတာစိတ်ကိုတိတ်အလိုလိုက်ဒီကနေ့ပြောချလိုက်ဒီနေ့ချလိုက်ဟုတ်လားမသိဟုတ်လားမသိသူများကတခိုးဆိုလိုက်တခိုးသူများကဓမ္မဆိုလိုက်ဓမ္မသူများပုက္ခလိုက်ပုက္ခပြည့်တည့်ဖေဖို့မှကြည့်လိုက်စမ်းဘေးတိုင်ဘူးပြောဘေးကုန်အပေသွားဟုတ်ဟောရလားတနေ့တနေ့ပြန်ကြည့်ဒီဖေဖို့နေတဲ့အချိန်ကြီးကုန်ကုသရစရာလည်းမပါကျန်ရလဲကြည့်လိုက်လူတွေဟာလေပါစောက်လေးလုံးမပေါက်ဘူး။ဗါလေပါစောက်လေးလုံးဗါလေပါစောက်လေးလုံးကတိလား။တိလားလို့
မသိလည်းကိုယ်ကိုမှန်နဲ့သွားကြည့်ပုံပြတ်ပန်းပြဲပါတယ်ဂျာလီလုပ်ငန်းကံအစင်မပြေဂျာလီစင်းရည်လီဂျာလီပူလောင်လီတရံမှလည်းမငြိမ်းချမ်းရအောင်ဘယ်ငြိမ်းချမ်းမလဲကွက်နှစ်ကိုပဲဖြစ်တော့မှပါလီလုပ်ငန်းကြည့်လေကောင်းတာကဘယ်တော့မှမမှန်ဘူးဘယ်တော့မှမရှင်းမဟုတ်တာဆိုလို့ပြီအဝေးကနားထောင်ဓမ္မရှင်ဆရာတော်တပည့်ရံဖြစ်တယ်ပြောဦးမယ်ဟုတ်ကောင်းလားမဟုတ်တာဆိုတိတ်လက်တွက်တာတိတ်ရှင်းတယ်အာကုတ္တကိုရှင်းရတိတ်လောက်တယ်ဟင်ဟုတ်ကောင်းလားဟာနေရင်ထိုင်ရင်လည်းအလကားလေဩဒီ Facebook ဆိုတာတကယ် online library ပဲဝန်လည်းဒီကကုလဝါလည်းကိုကပ္ပစာကြည့်တတ်ကြရအောင်တကယ်ယူတတ်ရင်တကယ်ပညာလေးကြည့်ရတယ်ကမဟုတ်မလားမယူတရားနဲ့တတ်ကြည့်အော်စေဝဘုဒ္ဓတာနဲ့ကြည့်လိုက်ဘာလဲဘုဒ္ဓရာစာပေတွေကြည့်လိုက်ရင်းချင်းလမ်းမောင်းဆုံးမပေးတာနဲ့တတ်ကြည့်လိုက်မန်လို့ကွန်မန်လို့လက်ကိုရှဲလို့မလူလည်းလူလည်းနည်းနည်းမဟုတ်ကဟုတ်ကလေးလာနေစေခေခေလာလာရေဟုတ်ခေခေဒရီယေဟိုင်းနေအမေအဲ့အမေတော့ဝါတော့ကလက်ကနေလာမဟုတ်ဘူးဒီကြားနဲ့ဟိုယောက်ျားကြီးတမနဲ့ကွီမေလာလာလာကွီဒရီယေလာရေကျတော့တော့ဘုန်းကြီးတော်မဘွီးပြတော့လာမသိဘူးအမဟုတ်ကဟုတ်ကလည်းအခြေတည်ကုန်ဟမ်အဲ့အဲ့လည်းလာလည်းဂိူးဆိုင်နိုင်ဘူးဇေဝလာလည်းဂိူးဆိုင်နိုင်ဘူးတနေ့ကုန်ဒါနဲ့အချိန်ကုန်နေတာလူမှုသက်ဆိုင်ရေးတွေကိုပြဲလို့ဟုတ်ကောရလားဟမ်ဒါကြောင့်တို့နိုင်ငံမှာကတိသုံးပါးဆိုင်တာကတိဘယ်နှပါဘောပါဗျာကတိသုံးပါးရှာလည်းများပြေလည်းများအဖက်ကုန်တယ်ဘူးဘာကြီးသုံးပါးဆိုင်ကောင်းကောင်းစားရတယ်လို့ကောင်းကောင်းနေရတယ်ကောင်းကောင်းဝေးရတယ်လို့မရှိဘူး။ဘာကြီးသုံးပါးဆိုင်ရှာလည်းများကုသမြဟင်ပုံပုံပေးလို့လည်းမကောင်းကောင်းမစားရ။ဘာလို့ကတ်ကြီးသုံးပါးဆိုင်ဟင်အော်ရီဒူကာတာရီနောကာအမ်ဘီဒီကာအခုလာပြန်ပြီပါလားမိုင်တဲကကတ်ကြီးလေးပါးတော့ပြည့်တယ်ဟင်ထောက်ကိုရလာရင်စင်စားတရက်တရက်နဲတဲ့ပုံကြီးတွေမဟုတ်ဘူးဗေကြီးတွေမဟုတ်ကုန်လိုက်တာတနိုင်ငံလုံးတွေးကြည့်ပေါ့ဟမ်အဲ့ဒီပုံမှာလဲကုသိုလ်တွေဖြစ်သလားဆိုဟိုဟိုနည်းနည်းဟိုလူကဘာလိများဟုတ်ကောင်းရဲ့အယူမှန်ရဘာလဲအယူမှန်ရဘာလဲလဲအယူမှန်ရတော့တိလာတိလာလို့ဟမ်အယူအမိုက်ပေါ်ကမှန်လေးကောက်သူမျက်နှာကြည့်ကြည့်ပြုံးလိုက်မယ်လားလုံးပြုံးလိုက်မယ်လားအခုလည်းကနေတော့ဖြစ်ပုံလေးကြည့်တော့မှကိုကြိုက်တဲ့သတင်းနဲ့ကြလိုက်မယ်ပြေဦးပြေဦးကွန်ပျူတာကလည်းမလို့အဲ့ဒီအချိန်ကမှန်တဲ့ပုံကိုကြည့်ကြည့်လိုက်ပြုံးလိုက်ပြုံးလိုက်တယောက်တည်းပါဖြစ်အယူထားတော်တယ်ပါဖြစ်ပုံကောင်းရလားအယူမှန်လားပြည့်ကုသိုလ်တွေလားအကုသိုလ်တွေအကုသိုလ်တွေအာချရတဲ့ဒါပဲတော့တိလည်းမတိဘာမှလည်းမဝင်တော့တော့တူညာဆက်လိုက်ရှိဖြစ်တာအဲ့ဒါမျိုးကြီးတွေဟိုဂျန်နေတန်ငါတော်တွေညာသူတော်ကောင်းတွေလုပ်နေတဲ့ပရိယပရိပတ်တွေဟာမလာဘူးဘာမှမမှန်အောင်လိုက်ရတယ်သူရှိအခုလိုတရားဝင်ကြည့်ကြည့်လိုက်ဘာမှမမှန်ဘူးဘာမှမဟုတ်ဘယုတ်တုတ်ကမဟုတ်ကဟုတ်ကဆိုရင်ဝိုင်းမှန်လားဝိုင်းလိုက်လို့ပါ냐စေသာမလေးဟိုရဟန်းတန်ကမကောင်းချောင်းများဆိုဟိုးဖွားလို့သိကောင်းတာဖွားကုတ္တနာကုကုရဲပြန်ပြီးဖြစ်စင်းနေမှလည်းမသိဟင်သူများတွေကကုမာတာကိုစော်ကားလို့စော်ကားမှလည်းမသိနောက်ကလိုက်ပြီးတော့မှမပွားပွားဖွားကြရှယ်ကြလိုက်ကြကုမန့်နေပေးကြဩကြည့်စမ်းအခုတည်းညာလိုက်ကြတာဒါကြောင့်လည်းစင်ရည်ရည်ရည်ချမ်းသာရေးစာနာတွေဘယ်လိုရှိပြင်မဲ့မရနိုင်ပဲဖြစ်ကြတာဟုတ်လား
ဟုတ်မှကြည့်ဒီမဲ့ကိုတော့တပည့်တော်တကလူသားတဲ့ဂရင်းနဲ့အိတ်နေမဲ့စားမြကြီးပေါ်အိတ်တကမြအောင်မယ်တပည့်တော်တကလူတဲ့သင်္ကန်းဝတ်နေမဲ့စားတုံးလုံးကြီးနေတာကမှမြအောင်မယ်တပည့်တော်တကလူတဲ့စုံကိုစားနေမဲ့စားကိုတော်ကြီးမစင်စားတာကမှမြအောင်မယ်တပည့်တော်တကလူတဲ့စက်တာဒီနဲ့ခေါင်းကြီးနေမဲ့စားကိုတော့အုံမကောတဲ့စွဲလို့တကမှမြအောင်မယ်လေပြောလိုက်တာဟို ဝစီဗေရာကြောက်ကြောက်ရအောင်အဲ့တာမစ္စရိယာဟောတန်ခါအဲ့တာမစ္စရိယာကြီးကြောင်းငါအနေဆက်ကိတ္တိတိုင်းအနေဆက်ကိုငါခံရရမှာလားလို့အဲ့ကိုရိုတိတလားမသိဘူးကိုဝင်တဲ့အာကုတ္တဖြစ်လို့ဖြစ်မှန်းလဲမသိပါဘူးမသိဘူးကိုဝင်တဲ့အာကုတ္တဖြစ်လို့ဖြစ်မှန်းလဲမသိပါဘူးအဝိဇ္ဇာပြောစုပြုလုပ်နေတာကသင်္ခါရအဝိဇ္ဇာသစ္စာသင်္ခါရဆင်းရဲကြောင်းတမှုရိယသစ္စာ တော့ပေါ့လားတကြောင်အားလို့တော်တော်ကောင်းလို့သတိပေးပါလေတရားတွေနဲ့တခြင်းချင်းနားလိုက်တာနောက်လိုက်တဲ့တရားပွဲတွေကလည်းတခြင်းချင်းဟုတ်ပွဲလဲသွားဒီပွဲလဲသွားသွားလိုက်ရတဲ့ရိတ်တာဟင်နှလုံးသားကမပညာတရားပွဲတွေတော့အခြင်းချင်းလုပ်နေကြတာစုံမြဲစုံမိုက်မဲမိုက်ဝေမံမဲဝေမံနှံဝေကဆိုတာထမရေကိုခွေးရတဲ့တောင်ပြောင်းလေးဘာကြောင်ဝေကမှမရှိကြတော့ တက်တက်လို့မသိတော့မဲ့အတိုင်းပဲမန္တလေးကလူတွေပြောပါလေဘယ်ကလူတွေဟုတ်တယ်တောက်ကလာကြောင်းမဟုတ်ကောင်မှာဟောမယ်နော်နော်တောက်ကလာကြောင်းမဟုတ်ကောင်မှာဟောစဉ်းစားနေရတဲ့ညာတွေးကြည့်ဟာတက်တက်လုံးမသိတော့မဲ့အတိုင်းပဲပြောချစိုးချဝိပန်းကပုတ်ခတ်ချတိုက်ခတ်ချကြီးချမောချ โมจายีจาปัญญาแม้จาชาจาปวยจายงญากัญญาสาจาตอกจากะจิซาโมลิงก็นี่โมจุโมจุก็นี่โมลิงก็ก็ตุ้ยจิเนาะหึขันนันเนี่ยวิมัตตนาจะลงอ่ะกองมาเลยไม่ติดจังติดจบซะกองเอ้าหูนอกตะนี้มันแน่จังดาสนทนาก็มาเลยสรุปอาการุบุญนี่ไล่มาสรุปเลยอะตรงหมดตะมาเนี่ยก็ขอ တော့မှာဆိုမှာတမမဲတော့ကဘာအတန်းနေမှာလို့ဗျာ။မနက်မိလိုက်လာမှာဆိုလို့လေ။ဟိုတကားကအင်းရောဟာရှင်ရတပါးလားအာကန်ငန်းကညလဲတအာကန်ကအာကန်လို့နော်။ခင်ဗျာအာကန်လို့အဲ့ဒါပို့တာ။ဟောကျောင်းတကားလည်းအော်ငါကိုယ်ကြီးနှလုံးသွင်းမှားနေပြီ။ဒါနဲ့အရှင်များရဲ့ရှင်များလည်းပြောတော့အင်းရှင်မလားခင်ဗျာ။အဲ့တော့ဘာပဲပြောပြောခင်ဗျာဆိုဖို့ဆိုမှာရှင်များရဲ့သူကအာကန်လို့လေဗျာ။ ပြီးတော့သူပြန်ကြွမှာပဲဗျာအရှင်များဟာဒီစွန်လေးဟိုတူတော့လောင်းပေးလိုက်မယ်နော်ဗျာအရှင်များကြောင်းကြပြီးလိုက်ပါဗျာသူလည်းပဲခက်ထွက်ရမှာဆိုတော့ခက်ခက်ထွက်ပြထွက်ပြထွက်ပြလို့ထွက်ပြလိုက်လမ်းအညာတော့ပုံပြစ်နေတာကအမလီတိတ်တာမစ္စရိယကိုလည်းမစားသူများကိုလည်းဖြစ်တတ်တယ်တော့အိမ်မှာလည်းမောင်နှမချင်းလည်းဖြစ်တယ်မိသားစုချင်းလည်းဖြစ်တယ် မလို့ကြပါနဲ့အကိုစားမှာအကြောင်းလို့ညီအားတော်မြေအမစားမှာအကြောင်းလို့ညီမကတော်မြေညီမစားမှာအကြောင်းလို့အကိုကတော်မြေဟမ်မလို့ကြပါနဲ့ကွယ်ကိုလည်းကိုအိတ်ကြရတယ်ညာသားမကုန်လည်းမဟုတ်တွေ့ကြည့်ဒါကြောင့်မလို့ဒီအိတ်သာမစ္စရိယနဲ့တိတ်ကြောက်စရာကောင်းလမ်းတော်မြေသာနောက်ကြတော့သူကြောင်းပြန်ရောက်ပြီးတော့ တကားပွင့်ကြီးတော့ကိုရောမရှိတော့ကြွလာဟာငါမာဒီမာပြီနောင်တာတွေဖြစ်နောက်ကလူလန့်တောင်းမှာတောင်းမှန်ပြီးတဲ့အခါကျခန္ဓာပေါ်ညံရောက်အောင်လို့ဖြစ်ဖြစ်ပြင်းမြင်ပါလေဒါပေမဲ့တောတာမှာဒီကိုညံရတော့ဘာကြောင့်လဲသူစော်ကန်းလိုက်တဲ့ပုံကညံနိုင်ဘာရင်ညံနိုင်ညံနိုင်ကလူလန့်တိလို့ရပါလားရပါဘူးဘယ်သိနိုင်မလဲဗျာ ထက်တဲ့တော့ဘုအောက်အောက်တော့ဘုကိုတီးယူထုံးစံမှာမရှိတာဟုတ်မလားနောက်တော့ကက်ထားပါတော့အဲ့ဒီတော့ငရေချနောက်သူကောမမျက်စွာပြရှင်ကိုရမကြီးလက်ထက်တော့ဇံပူကားဖြစ်လာအဲ့လိုမနာကျွဲဝချမ်းသာတဲ့မိခင်ဝမ်းကြတဲ့ပရိသတ်လေးကမွေးပွားတားရောက်ကြလေပေါ့အဲ့တော့တားရောက်ကြလေပြောပါတော့မွေးလာတဲ့ကြောင့်ဘာအဝတ်မဝတ်ဘူးလို့များကာ မွေးလာတဲ့ဒုက္ခနာကထွက်တဲ့မစင်မဲစားဘာလို့ကြွတိုက်ကြည့်လို့မှမရဘူး။မလီကြောက်စရာ။ဟမ်။ဒီမဲ့ကိုတော့
တပည့်တော်တကသူတဲ့ဆုံးကိုစားနေတဲ့အဆံကိုရောကြီးမစင်စားတာကမှမျက်အောင်တယ်လို့ပြောခဲ့တယ်ဝစီပေတာထိတိုင်းရှာစင်းရတာအလကားစင်းရတာမဟုတ်ဘူးအကျိုးပေးမှန်တယ်မြတ်အလကားဖြစ်တာတစ်ခုမှမရှိဘူးအဲ့ဒါမှတ်ထားဘယ်သူမှပြဿနာတော့မရှာနဲ့ဘယ်သူမှမဝေဘာနဲ့ဘယ်သူမှမပုတ်ခံ ชีก็ไม่ก้องลูกอกไม่ก้องมาเลยอกไม่ก้องน่ะไม่ก้องเพิ่นนี่แหละเช่นล่ะใช่ค่ะชีก็ก้องลูกอกก้องมาเลยอกไม่ก้องน่ะไม่ก้องเลยอเมตริธรรมมาสิ้นเย็นตาวันก็ปู่ยามาเนาะชีก็กูไม่ก้องแล้วอกไม่ก้องอยู่ด้วยอ่ะล่ะตอดีตอนนี้ตะคณะพี่ยาดูบอกว่าอนิจจังอยู่ซ้ําจ้ะ เนี่ยแหละบอกว่าเลยอาจารย์นี่ขนาดนี้ดิขนาดนี้เนี่ยมาอนิจจังปาอนิจจังวะอนิจจังได้ดูได้เพียงจุษาวะตะกนาปิยะรู้บอกว่าอนิจจังจุษาจ้ะอนิจจังได้รู้สระขันธ์มาบ่ยอมรู้บ่ยอมบ่าอุ้มมาแล้วเว็บไปรู้ไม่เอาตะไถ่เนี่ยกระดิบาก่อซ้อมมาเตะเตะไปโอ้ก่อก่อมูล่ะคราวนี้บ่มาติดไปไล่ดูแล้วเพชรเพชรก็รู้ หูไล่ตาบลุมาฉ่อเนี่ยจ้ะบลุมาไม่ฉ่อเนี่ยละกงละกงละปันนี่จ้ะแล้วปิดตาอมลีตุตุลุยิ่งเล่ลุเนี่ยญีจิบอกละกงละจ๋าไปแล้วคอคอเนี่ยไอ้เปียวกะอะไอ้เดี๋ยวละญีจิบอกกะนี้ตะนาวะแล้วก็ป่วยก่อซ้อว่าติก่อลุยิ่งเล่เนี่ยญีจิบอกเปลี่ยนยอกไอ้เปียวตัวฮะวิจุย ဒီမဲ့ကိုယ်တော့တပည့်တော်တကလှူတဲ့ခရင်နဲ့အိတ်နေမဲ့အစားကိုရောကြီးညည်ကြီးပါအိတ်တာကမှမျက်အောင်မယ်လို့ပြောခဲ့တယ်ဝစီပေတာထိတိုင်းရှာကြောက်စရာမကောင်းပါဘူးအာမင်ပါတိကြောက်စရာကောင်းပါတချို့သူအားလုံးဒီပေးနေတာတရားနေတာနားလိုက်တာသူတို့ပြင်နေအောင်မရှိဘူးမြန်မာနိုင်ငံသားဒီလောက်တရားနာတာလည်းမရှိဘူး မြန်မာနိုင်ငံသားတွေကအိတ်တာမစ္စရာများလာတယ်မရှိဘူး။ဝိမာယမနာပုခ္ခမနာတိတ်ခဲရမလား။လာခဲ့တယ်။အကျဉ်းစရိတ်တာဇယက်ပြိပြကြစင်းဘာပွဲလို့မူးနေတာပဲ။ဟုတ်ကောရဲ့လား။ကိနဲ့မူးအလူမင်္ဂလာနဲ့မူးတကြံနဲ့မူးရှမ်းနဲ့တကူလည်းမူးကိနဲ့တကူလည်းမူးပမာနဲ့တကူလည်းမူး အင်္ဂလိပ်နဲ့တူလည်းမူပမာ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 မူတို့ပမာတွေကမူးတဲ့ဘက်ကအကြည့်ပဲမင်းရက်ွက်တဲ့ကြည့်ဒီပွဲတစ်ခုရှိဘာဖြစ်မူးနေကြတာပဲဟုတ်ကောရပါရှေ့ရကောင်းမှလည်းမတူကြောက်ကောင်းမှလည်းမတူဘီယာတိုင်ပတ်အမြဲတမ်းလူကြည့်ဟုတ်ကောရပါစင်စံ ဖဲတလို့စာရိတ္တကြီးစုပ်ပြတ်တတ်နေမှာတော့ဘယ်လိုလုပ်သွားပြီးတော့မှစင်ရည်နေချမ်းလာရမှာတော့ဟုတ်ရဲ့လားဒါကြောင့်ရှာရပူရလည်းခက်ပါလေကွယ်စီပွားရေးရလည်းချက်ချပါလေအတုံးနဲ့အဖြုံးတကယ်ကွက်ကွက်ပြားများနားနဲ့စစ်ချင်နေဟုတ်ကဲ့နားလေရှာတာတိတ်ခက်တကွယ်ရှာတာတိတ်ခက်ပါလေအားလုံးကဘုံရောင်ကျေးဇူးဆက်နေတာနော်ငါမုန်းလို့ပြောနေတာချစ်လို့ပြောတာ တောက်ကလာကယောဂီဒီဘုန်းကြီးဘလောက်ချစ်တယ်လဲဆိုစားပြီးသားတော်အာကျွေးချင်းစားပြီးသားတော်မှလည်းစားမလားစားမလားလို့အဲ့ဒါပဲစေရနာလူတိုင်းမတန်ဘူးသူများချစ်လို့မှအာကျွေးလို့မစားဘူးအေးဒါကြောင့်မလို့ကုသိုလ်ဖြစ်ဟောနေတာမဟုတ်ဘူးခန္ဓာပေါ်ညံရောက်ပြီးတော့ပြုတ်ပြင်းရေးတရားကောင်းစေချင်လို့ဂျေဇုဆက်တယ်လို့မှတ်ပါအကြည်ညိုခံဟောတာလားအမြင်မှန်ရအောင်ဟော အဲ့တော့ဒီကလေးစချောင်းနဲ့ရွယ်ရောက်နေအဝတ်ကလည်းမဟုတ်ဘူးစားတော့လည်းမစင်နေစားနေတာမိမရှက်တာပေါ့ဘယ်လိုကြီးကြတော့ဒါနဲ့အသက်16ဆန်းကစချောင်းကရောက်တဲ့အခါကျတော့အဲ့အိမ်မထားရတော့ဘူးဒါသူ့နဲ့သဘောပြတကရုံကြောက်သွားပို့ဟိုကြတော့တကရုံကြောက်ရောက်တော့ကိုရင်ဝတ်တယ်ဆိုတော့မှအားကျေတူလာတဲ့ကျင်းတဲ့ငုတ်တို့ထိုင်နေမှာတခါလေးပြင်ချက်နဲ့ချက်နဲ့လည်းမအပေါက်ပါဘူးပြင်ချက်နဲ့ချ
뿌리냐 비행네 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 그거는 뿌리지 올라이다 올라이다 미반나 밤에 지역
ထွက်လာတဲ့သမီးကတော့ကြွက်ကြိတ်ထားတယ်။အာတွေ့ကြည့်တာ။ဒါကြောင့်ဝိကျင်းများပါတယ်တိတ်ကြောက်ရအောင်။ပြုတ်သူအတေဖြစ်သူအား။အကျိုးပေးမှန်တယ်အလိုလိုအကြောင်းကျိုးလား။ဒါကြောင့်မလို့နေရတဲ့ဘဝတွေကခဏတည်းကျန်လို့လည်းနော်။ဒါတခဏပြရပြီးဘဝအနစ်ရှိအောင်ကြိုးစားကြ။ တန်မိုးရှိတဲ့ဘဝမှာအနစ်ရှိတဲ့လူသားတွေဖြစ်အောင်ဒုက္ခနာဘဝဘာရောက်လို့ရမလဲ။ဒီဝိကျွေးတွေအားလုံးအလိုလိုဖြစ်တာမဟုတ်ဘူး။အကြောင်းကြောင့်အကျိုးဖြစ်တာ။ဒါစင်ရဲ့ငြိမ့်အေးကိုတကယ်အလိုရှိတယ်ဆိုရင်အိတ်တာမစ္စရိယပေါ်လာတိုင်းပေါ်လာတိုင်းကံမမြောက်အောင်ဘာနဲ့လိုက်ရမလဲ။ဉာဏ်နဲ့လား။ဘာနဲ့လိုက်ရမလဲ။သူများပေါ်မှာမနာလိုတဲ့စိတ်တွေပေါ်လာရင်လည်းနှိမ့်ဆက်
ปอลายเนี่ยปุงเนี่ยเอาเนี่ยปอลายเนี่ยแห่มันดูแลนิสัยขันขันนะแต่นิสัยขันนี้อะไรขันนะจีนามาเดสานนิสัยเนี่ยไม่ดีเลยยังงาไม่ทำเดสานตีตัวเด็กที่ดีอาซาจีเนี่ยกิเลสตานี่กาตมุริยาเดสานอะไรจีมาโอ้ตัวตาลีปอลายนิสัยเนี่ยกิเลสตาลีปอลายนิสัยเบ็ดมาลีปอลาปอลานิสัยเนี่ยนิสัยเนี่ยนอกจากยังงาหลังไปไหนนอกจากกายกันจันทร์มุขสิงห์กันจันทร์มุริลาอมลาอะไรกายกันมุขสิงห์กันจันทร์มุริอารมณ์เงยหน้ามาแล้วตัวเราบ้างเลยปุระมาลาชันนามาปุระมาลาอีจามาลาอะไรสี่ยันเงยอีชันนาอีกูแต่เกออันลุ่มสิ่งเดียวสิขันนับบ่ปลายอ่อนเด้อเดี๋ยวตัวตาปลายเลยในเซฟยามีล้อมาปลายเลยโอ้ทุกคนเลยยังยังกระเด็นปลายเลยวันคาลิเนียนาลายเนี่ยโอ้คาลิเนียใกล้ลายเนี่ยเอ๊ะตามิสเซียเนี่ยพอลายเนี่ยตานียาสิบเนี่ยพอลายเนี่ยโอ้เบเดมาลีพอลาพอลาตะลงเนี่ยสุดแล้วไหลมาแล้วเนี่ยโอ้อะไรตามมาเอามินเนี่ยธรรมานุปัตตนาสิบวันนี้เปล่าบ้างเลยธรรมานุปัตตนาสิบวันทุกข์ปริลาคิดว่าเป็นยังชันชันตาลาเลจิยาเลยเนียนเนียนสันสันเลยเตียรุยาลีရှင်းမရှင်းလားအဲ့ဒါစင်းရဲ့ငိမ့်အီးကိုတကယ်လို့ကျင်တော့အဲ့လိုရှုလိုက်တိုင်းရှုလိုက်တိုင်းရင်းထဲမှာငိမ့်အီးလာတာကနိရောဓသစ္စာကိလေသာတွေကငိမ့်အီးသွားတာကနိရောဓသစ္စာသစ္စာဘယ်နှချက်ဒါကြောင့်စင်းရဲ့ငိမ့်အီးချမ်းသာရေးကိုတကယ်အလိုရှိတဲ့ဆိုရင်မိမိတဏ္ဍပေါ်လာတဲ့ဒီကုသိုလ်စိတ်ပဲဖြစ်ဖြစ်အကုသိုလ်စိတ်ပဲဖြစ်ဖြစ်ဘယ်စိတ်ကလေးပေါ်လာပေါ်လာပေါ်လာတဲ့စိတ်တိုင်းကိုဘယ်လိုဆုံးသတ်နိုင်မလဲနှိမ့်ဆဲပြန်ရှင်းလားအဲ့ဒီလိုတစ်ချိန်လေးရုပ်လိုရှုမှတ်ပွားများရင်းနဲ့သူပေါ်လာတိုင်းပေါ်လာတိုင်းဒေါသပေါ်လာနေစက်ပြန်ပြီးလောဘပေါ်လာနေစက်ပြန်ပြီးနာတို့ချင်းကြိုက်ကလေးပေါ်လာတိုင်းပေါ်လာတိုင်းနေစက်ပြန်ပြီးလို့အဲ့ဒီဆုံးဖြတ်ချက်ချနိုင်တဲ့ဉာဏ်သည်စင်ရဲ့ငြိအချမ်းသာရေးကိုပေးစွမ်းနိုင်တဲ့တတိရှိသောကြောင့်စင်ရဲ့ငြိအချမ်းသာရေးကိုတကယ်အလိုရှိတဲ့ဆိုရင်ခန္ဓာပေါ်ဘာရောက်ရောပါ့ဟာနောက်ကြတော့ခုနပြောခဲ့တဲ့တုံးလုံးကြီးကျင့်ပြီးတော့တုံးလုံးကြီးနေပြီးတော့မစင်နေစားနေရတဲ့ဇံပူကဆိုတဲ့ပုဂ္ဂိုလ်ကြီးဟာဖယားနဲ့လည်းတွေ့လဲတွေ့ရောအဲ့မှာဘုရားရှင်ကိုလည်းဒီဟောကြားတဲ့အခုလိုယောဂီလိုဟောပြတဲ့တစ္ဆာတရားခန္ဓာဉာဏ်ရောက်တရားကိုနာကြားမှတ်သားပွားများအထုတ်ပြီးတော့ယဟန္တာဖြစ်ရတယ်။ဘာဖြစ်ရလဲ။ကြည့်စမ်းဒီဘဝယဟန္တာဖြစ်ရမဲ့ပုဂ္ဂိုလ်တောင်မှခန္ဓာရှိတော့ကြီးမဆိုင်ရဘူးလား။အတိတ်ရဲ့ကံကျွေးကိုခန္ဓာနဲ့မဆိုင်ရဘူးလားမစင်နေဘူးစားနေရဒါယဟနာဖြစ်မဲ့ဘဝနော်မှန်ပါဗျာကြည့်စမ်းတုံလုံးကြီးနေနေရတယ်ယဟနာဖြစ်မဲ့ဘဝနော်ဟဲ့ချွတ်တိုက်လို့ခေါင်းကြီးမှာဘလို့ဘဝဖြစ်ယဟနာဖြစ်မဲ့ဘဝနော်ဒါကြောင့်လောကကြီးမှာလှန်ထန်းတာကိုမြင်ရမယ်ကံထန်းတာကိုမြင်ရမယ်တဏ္ဍာန်ကိုအနစ်ကိုရှာအတွင်တရံကိုကြည့်ရင်လည်းအနှစ်တရာကိုရှာဖို့တွေ့ဖို့လွယ်ပါမလားဒီဒီလောက်မစင်စားနေတဲ့ပုဂ္ဂိုလ်ကြီးဒီဝါယဟန္တာဖြစ်နေမှာလို့ဘယ်သူမှမယုံစားမှလည်းညာဟုတ်မလားဒါပေမဲ့လည်းတကယ်ဘုရားနဲ့တွေ့တဲ့အခါကျတော့ယဟန္တာဖြစ်တာပဲယဟန္တာမဖြစ်ခင်ကတော့ဝကြွေးမှန်တယ်အကုန်လုံးပါတော့လည်းစားရှင်းလားဒါကြောင့်လောကရနဲ့တွေ့တဲ့ကိတော့အော်ငါအတိတ်နဲ့ကိလေသာဝကမ္မဝကြောင့်အခုခန္ဓာဝကြွေးကြီးဆက်နေရတာပါလားငါဝကြွေးကြီးဆက်နေရတာပါလား
ငါဝကျွေးဆက်နေရတာပါနာအတိတ်အကြောင်းကြောင့်အကျိုးပေါ်လာတယ်လို့တော်ပြီးတော်ပြီးဒီလိုမကောင်းတဲ့ကတ္တတိတွေအနာကမှာမပါအောင်အခုကလေးကငါညာနဲ့ဖြတ်တာကိုကြိုးစားမယ်ဆိုတော့အဲ့ဒီစိတ်ကလေးကိုသာမွေးပြီးတော့မှမကောင်းတဲ့စိတ်ကြီးပေါ်လာတိုင်းပေါ်လာတိုင်းနောက်ကညာနဲ့ဖြတ်ရင်နောက်ကစင်းရင်ငြိမ်ရင်ချမ်းသာရင်ဆိုတာကိုယ်ပိုင်ပစ္စည်းဖြစ်နေမှာလို့မှတ်ပါအာမင်ရှင်းမလားရှင်
ရှင်သူမြတ်ဗျာတွေ့တော်မှာယုတ်သေးစွာခြေတော်ဥက္ခိုင်ရှာခန်းအပ္ပါဒီဆရာတော်ရှင်သူမြတ်ဗျာတောင်းလာပါမြို့နယ်စတိယက်ကွယ်တရားသူတော်လံပရိုက်တာငယ်လေးများကြီးမှုတော်ဒုတိယကျင်းမြောက်မယားရှင်တော်ဓမ္မဥစ္စာတပင်ကြီးတွင်ဆရာတော်ဖျံဟောကြားတော်မူခဲ့သောစီးရဲငြိမ်းအေးချမ်းသာ၏တရားတော်မြတ်ကြီးအားတပည့်တော်ရုံးမှယုတ်သေးစွာ နာကြားခဲ့ပြီးဖြစ်ပါပြီဆရာတော်ရှင်သူမြတ်ဗျာတို့ဖြစ်ပါ၍တမဟာဗုဒ္ဓဝိချုဝိညာစက္ကတ်လူရန်ရင်းစီစဉ်ကိုခိတမြဆောင်ရွက်ခွင့်ပြုတော်မူပါရဲ့ရှင်သူမြတ်ဗျာရှင်လေးညတရားဝဲမကြီးလူရှင်များ၏ခမည်းတော်မျိုးမှာစုစုပေါင်းလူရန်ကဲ့သို့နာဝကံမဝိချုဝိညာစက္ကတ်လူရန်နိုင်ရွဲ့ဆရာတော်ဗျာ၏ကပိကဒါကဖြင့် မောင်ငယ်မလက်ခံဆောင်ရွက်ပေးပါရင်လေးစားစွာဖိတ်ကြားအပ်ပါသည်ရှင်ရှင်ဒီညတရားဝဲဖြစ်မြောက်ရေးအတွက်လူတော်ဝေ၃သိန်းကျန်မာတီလူတော်ဝေ၃သိန်းကျန်ခုနှစ်တားသမီးများမှလူရန်ဝေ၈သိန်းကျန်စုစုပေါင်းလူရန်ဝေကျန်၁၀သိန်းကိုဒေါ်ရှုရွှမ်မာ สักแก่ดูแลเป้บ่ายเลซ้าสว่าเพชจ้าอัปปาดิရှင်วันหยอดจีนูสว่าตารุขอสุไลมาดิရှင်ตารุตารุตารุ ထိုင်ထိုင်ခဲ့တယ်လူကြီးဟုတ်တယ်လူကြီးထိုင်ထိုင်ခဲ့တယ်နော်ဒီကတိတိအသက်ကြီးကလေယူရင်ကတ်ခံတယ်နော်ဟုတ်လားနော်ဟုတ်ပါလူကြီးကတိုင်ရလာကြရင်အော်အမေရကိုယ်ကချင်ပါအော်ဒီတော့မထိုင်ခဲ့တဲ့တကယ်မတက်ရပြရတယ်မင်္ဂလာပါဆရာတော်ရှင်သူမြတ်ဗျာ ကဲအလုံးမင်းရဲ့သွန်ချမ်းနဲ့လူရအောင်ဆရာဆရာပုဂ္ဂိုလ်များကယေဇုခရစ်ရဲ့ခိုင်တဲ့အောင်ကဲလိုက်ဆရာအရှင်ဘုရားအရှင်ဘုရားတရားပြီတော်တို့သည်တရားပြီတော်တို့သည်ဗုဒ္ဓမြတ်စွာဗုဒ္ဓမြတ်စွာသာသနာ၃ရာသာသနာ၃ရာအရှိခိုင်၍အရှိခိုင်၍ဣဒ္ဓမာစေခြင်းဣဒ္ဓမာစေခြင်းအကျုံးငါ၎င်းအကျုံးငါ၎င်းသစ္စာသိတော့သစ္စာသိတော့ဘောမိညာဤဘောမိညာဤသောအာတိသောအာတိသောအပ္ပံအပ
ဒုရမ္မာဤဒုရမ္မာဤဒုရင်တော်ဝဒုရင်တော်ဝ
Sautiyano. Sautiyano. Kwamyaato. Kwamyaato. Kuzulujuyato. Kuyawisa. Mahakuto. Ikuto. Usuduroi. Obagato. Dashilame. Mikemagi. Seyataki. Jesusine. Nanyanaka. Nahabane. Yakutuala. Preda Abba. Buddha Gondo. Satani. We are with Sam. We are with Sam. Sayajado. Sayajado. Ogumia Mamaja. Ogumia Mamaja. Jindi Gondo. Winiya. Dukida, Dukida, Padawa Mahundu A, Amya Biwi Vagodi, Amya Yaja Vazido, Kudo. ဖြစ်နိုင်ကြပါစေဗျာ